เอามาวีเอเอามาวีเอามาวีเอามวยบาโตเอามวยบาแฮมิเล่เชฟเองมาเลยพยายามตะกี้มาเลยยินในบ้านในตรงเลยแต่หน้าในใจนี่น้ำมองฟ้ามาไม่รู้อะไรมาเนี่ยไม่รู้พี่ตอนนั้นเนี่ยเปียหน้าในนาโรเนี่ยมาได้ดีเด็ดดีล่ะแต่ยินนี่พี่ก็บอกว่าเราบอกอะไรมาปลาลูกนะครับเปียหน้าเนี่ยไม่รู้พี่ตรงไหนเอ๊ะวินเนสสิทีนี้เราอย่าอย่าพี่กองบอกดิเนาะดีเยอะเลยสุดาลิตีเยอะหลุดตามเนี่ยเรายีจินเนี่ยเด็ดသမီးရော်လေတရလောက်တောင်မြင်မရှိခြင်းဘာဖြစ်ချင်တာလဲစာလာ24နိုင်ဆာစာနေလို့တောင်လေသမီးနာမည်ဝူဝီရဲ့နောက်မှာစာထည့်ပြီးတော့ဝူဝီစာလို့ဖြည့်ထားတယ်တော့အဲ့ဒါအမေနဲ့တူတာတော့မိလဲတူပါရဲ့ဟမ်သမီးတို့ကကတရလောက်တိုင်းလည်းမရှိခြင်းတော့စာလာပဲလားစာတော့စာတယ်တမဲယွေးယွေးပြီးစာတယ်ဟဲ့စီစီယွေးစာဆိုတော့မလောက်ဘူးနော်ဈေးတလုံးနဲ့ဆိုတော့လှရင်လောက်အောင်မယ်ไอ้ไอ้สีตะลุงยี้ตอกไล่ป่ะล่ะตอกเดียวล่ะมะลือแกญีมาเย็นนี่แกตาดิวงนาดิพลันพลันถ่าล่ะเดี๋ยวกูเองกูอยากกูใส่มาไปก้าวน่ะเนาะยกชินย้ายกวินนี่ป่วยดิลั่นนี่เฉยตัดลงอ่ะแม่เนี่ยမျိုးดิมาไม่หน่อเอาเนาะเม้มิชาบัวตึ้งเตียมากะตันเน่ဆိုတာญีโหลโหลမျိုးเสร็จดิเดี๋ยวพอซองอ่ะมาน้าเลยเนาะน้าเลยบายเฮ็ดတော့ป้องล่ะเลยเอ๊ะเต๋ว่าပြောနေပါတယ်อ๋อตะบี้ย้ายกวินอ่ะเสร็จเลยล่ะမလီငါတပည့်အနာဘီကိုကြည့်လိုက်ရပါတယ်တော့ငါတပည့်အရန်ကိုလှနေတယ်နော်ပရက်ရှူလက်ကြည့်ပြမလီလာမင်းနဲ့တွေ့အကယ်ဒမီကတော့ငါတပည့်ပဲနောက်တစ်ခုဝန်ထပ်ရအောင်ပါဟောအဲ့လှုပ်ပေးမယ်လေလှုပ်ပေးမယ်လှုပ်ပေးမယ်မဟုတ်ဘူးဆိုရွေးပဲမို့လားအေးအမေအားအမေကိုယ်တိုင်လိုက်ခဲ့မယ်အေးငါတပည့်ကြက်တက်တာတွေကိုချက်ပြုတ်လာခဲ့အောင်ပါဒုသားမီတယောက်ခူကြတာရောကြီးတက်တာတက်တာဒုမီရောဒီအားလည်းမဟုတ်ပဲနဲ့မှုရနော်ဟဲ့မွေးရမဟုတ်ဘူးမိတ်ကဆရာဆိုတာခြေထက်တတ်ရုံနဲ့မပြီးဘူးပေါင်းတင်ဆက်ဆံရလေအရေးကြီးတယ်တတ်တတ်ရရနဲ့ပြောရဆိုတာနေရထန်ရရတယ်အကြီးတို့မှန်အဖေမေရှူတင်ရှိတယ်နော်ဟုတ်မဖဲဝါကာလာမီတုတ်တန်ဆောင်မဲဘောဟဲ့မတော်တော့ဘူးမေဘောနဲ့တော့นี่บลวนล่ะแหละแล้วเราเชิญจะวดบาเซฟล่ะกินน่ะไม่รู้หูเนาะไม่รู้ว่างาปอวานะอุบิมาปอวามะล่ะไปกวนน่ะอุบิมาน้าเลยล่ะแกโหเนี่ยซะมั้ยသတ်ရှိလို့လားကွန်မင်းအတွက်နေလဲစားနေမြန်မာနန်းကြီးတွေလုပ်ပေးလိုက်လို့လာပို့တာခမင်းစားကလည်းမပြန်လာပါဘူးနော် Thank you ပါကိုခဏနေလာခဲ့မယ်လေနော်မယူမယူကျွန်တော်တော့နေလဲစားနေကြီးလို့စားရရပါတယ်ဟေးသိသန်မင်းတို့ရေနန်းကြီးတောက်တော့မရဘူးနန်းကြီးတောက်သွားပြီးတော့မယ်နားလဲလားနောက်တလို့ပြောင်းလို့လာမလုံးနဲ့စာချုပ်တော့အယောစားကြီးရဲ့ကိုယ့်ကိုဝယ်ဆင်ပလိုက်ကနားလဲလားကိုနာတို့မဆာကြီးကိုပွဲရမခမ်းနားမှာတော့လုံးဝမပူနဲ့။ဘာဖြစ်လို့လဲဆိုတော့အခုခမားတို့ရောက်နေတဲ့နေရာကလွင်ကိုလွင်ရဲ့ပွဲတော်ဝတ်စုံကြီးရှိတဲ့နေရာလေ။ဟုတ်ကဲ့ပါ။ကျွန်တော်တို့ကလည်းယုံကြည်ပါတယ်။ဟုတ်ပါပြီ။အယောင်သွေးတွေနဲ့လှနေအောင်ကျွန်တော်စီစဉ်ပေးမယ်။ကိုနာကနည်းနည်းညိုတယ်။မဆာကြီးကနည်းနည်းမဲတယ်ဆိုတော့လေ။သိတ်လည်းမကွာပါဘူး။အာဟုတ်တယ်ဟုတ်တယ်ညိုမဲနေတာ။မဟုတ်ပါဘူး။အညိုနဲ့နဲ့ရင့်သွားတာအညိုနဲ့နဲ့ရင့်သွားတာအဲ့တော့အညိုနုနဲ့အညိုရင့်ကိုကျွန်တော်ကလိုက်ဖက်အောင်ဘလို့ဆင်ရမလဲဆိုတော့သရိုးသားနဲ့သရိုးသမီးလက်ချင်းချင်းပြီးတော့ထွက်လာတဲ့အချိန်မှာအားလုံးကဝိုင်းပြီးတော့မင်းနေရအောင်အဲ့ဒီအချိန်မှာပေးကိုချစ်စရာကောင်းကျန်ကိုလိုက်ဖက်တယ်မင်္ဂလာဆုံးပေးလို့ပေါ့ခေါ်လေခေါ်လေသူ့ဘယ်ခေါ်ပါမလို့လဲလန့်ရတာဟဲ့အင်းကြီးဝန်စားတွေဝစ်ကြည့်ရမယ်လေရှင်းတယ်ပဲလားမသိဘူးလေဆွဲသွားပြီးတော့အမလေးမဆွဲပါဘူးလေလာနောက်ကလိုက်ခဲ့
ောက်ပါနဲ့ခေါ်နေကြတဲ့မမေလူပဲခေါ်ပါမော်နီပါမမေမော်နီပါတပီတို့ဟဲ့မုတ်ပြေဖဲ့တန်ဟာဒီအင်းကြီးမှာငါမနေ့ကခရစ်စတီရီယိုပန်းနေရောကတ်ခိုင်းထားပါတယ်ဟင်ကူးချိန်ဒီမကတ်ရသေးဘူးကြည်တန်းဒါငါတို့ကိုခိုင်းထားလေမင်းညီမကိုခိုင်းထားတာလေဟင်အဲ့ဒီမှာထော်မနန်းပဲမှာလဲပြောအောင်မခွေးချောင်းနေတယ်ဟာအောင်မလေအလုံးမရှိခွေးချောင်းဟင်ကြောင်ရီချိုးပါမရလဲဩဟဲ့ဆင်မညီသူကိုရီချိုးပေးလိုက်အဲ့ဒါကြောင်ရီချိုးတာနဲ့အတူတူပဲအာမရလဲအာဒီလောက်လာနေပြင်တာလေကြောင်ဖြစ်စရာလားလောအောင်မလေကြောင်ဆုံးမှသာနဲ့အေးဘလူးနေလိုက်ကြာမောင်နီကိုယ်ဟဲ့အမလေနင်တော့ဘယ်လိုခေါ်လိုက်တယ်ကိုကြီးတဲ့ကိုကြီးတဲ့ကိုရတိုင်းပေါင်းမိဝတ်ထားတာဟဲ့နင်းနင်းငါ့ရဲ့ fashion design တွေကိုတနေ့တနေ့မဝုန်းဝါမနေနိုင်ဘူးတော့ပြောကြည့်မူးမှာ Cherry Lily အေးအဲ့လိုလီလီလို့ပဲခေါ်တက်တက်လုံးကိုကြီးလို့မခေါ်နဲ့မကြားကြည့်မူးနေသားမဟုတ်ညီကနိုင်ငံညော designer Shelly ရဲ့ညီမတယောက်ဖြစ်နေပြီးတော့ဘာဖြစ်လို့ခွေးသွားចောင်းနေရတာလဲအဆက်လို့ညနွားသွားចောင်းပေါ့ဟေးညီမချင်းချင်းဝုံမြန်မီကိုခွေးကိုမွေးထားပြီးတော့ကိုကြောက်ရမှာပေါ့လို့နှမလို့ရှင်သူတို့ညောင်းနေမှာပေါ့လီလီရဲ့အမလေညောင်းနေမှာကြောက်လဲမှာဆက်ဖို့လဲအေးညီလေအလုံးမရှိအလုံးရှာညီမဟိုအင်းကြီးကိုကြည့်တန်းဘာဖြစ်လို့အခုလိုမျိုးပြောင်းတလင်းကြီးဖြစ်နေရတာလဲမနေ့ရက်ကညီကိုခရစ်စတီတွေကပ်ပါပန်းတွေကပ်ပါလို့ငါမှားထားတယ်မဟုတ်လားဟင်ဟဲ့ဒီအင်းကြီးကိုပဲချင်းလိုက်မှာလဲပြောတန်းဒီနေ့ညနေလိုက်မှာမေကဲကြားတယ်မလားဒီညမေလာကလို့မှဒါကအစင်းနဲ့မဖြစ်ဘူးဆိုလို့ရှိရင်ဘသူကွမ်းမလဲပြောလီလီကွမ်းမဟဲ့အတားချောင်းအမျိုးကြီးကြီးတွေစိတ်မချဘူးလို့ပြောတာနင်နင်ငါကွမ်းမဲဆိုတာသိတယ်နဲ့တမင်သက်သက်လောက်တာလားအမောမူလေအဲ့ဒါရကူတက်ခုရတယ်လေကီကီကျွမ်းပြီးတာအမလေစိတ်ကြီးတွေဝင်နေတယ်တော့ဟဲ့ပြောကြည့်သမောင်းလူငယ်တော်ဟုတ်လားဟုတ်လားကိုကပညာရှင်ဆိုပြီးတော့စိတ်ကြီးဝင်နေလို့မရဘူးဘယ်လိုပညာရှင်မျိုးမဆိုအိုင်ဒီယာကောင်းနေတော်နေတတ်နေလို့မပြည့်စုံဘူးเนาะလူမှုဆက်ဆံရေးတွေလိုတယ်အတိကအကြဆုံးကအချိန်ကိုတန်ဖိုးထားပြီးတိကျဖို့ပဲเนาะရှယ်လီဆိုတဲ့ဒီဇိုင်နာတဲ့ကဒီနေ့ထိအောင်မြင်နေတာအဲ့ဒီဂရီတလုံးတီလို့လဲပါတယ်နင်တို့နင်တို့တွေအားလုံးเนาะငါရှိရပညာရှင်နေမဟုတ်ဘူးငါစကားတွေကိုပါနားထောင်မှဟောနင်တို့အချိန်တန်လို့ရှိရင်ရှင်မီးအဆုံနဲ့လေကြီးခုန်နိုင်မှာနော်နားလဲဗလားနားလဲပါမီနားလဲရင်သွားတက်စိတ်နဲ့ခံလိုက်ရပါပြောလေလာရဲတဲ့အော်နင်ကဝုန်းသွားသေးတယ်နော်ဟွတို့ရတဲ့ကြည့်ပြရလားကြည့်နေတော့မှာပါအာမင်းရဲ့မခင်ကြီးကတော့မင်းကားကိုတော်တော်ကြိုက်ပုံရတယ်ဟောကြောင်ရလုံးကကားကားကိုမခွာတော့ဘူးခေခေရောက်လာတာဒီဆက်ချက်လေးအကုန်လုံးပြောပြလိုက်။အဲအဲစီသူကိုပြောပြနဲ့နော်။ပညာမလေးကိုပြောပြလိုက်။ဆက်ရတယ်ကဲ။အေးပြောပြလိုက်။ဟာ။နားလေးပဲ။အာဦးလေးပြော။ဘာမှမိမသားကြီးကဖုန်းပြောခြင်းလို့တဲ့။အဲစကားပြောလို့ရတာ။ဟောရပါတယ်ဟဲ့ဦးလေး။မမေကိုဖုန်းပေးလိုက်လေ။ညာ။ဘယ်ရောက်ရှိရပြောတာလဲ။ငါမသားကြီးနဲ့ဖုန်းနဲ့ပြောလိုက်။အေးပါကြီးနော်။ဆက်ပြော။ Hello ။မမေပြော။တိုင်းကုံညံပစ္စည်းတွေကစက်ရုံကိုဒီတင်းရဲ့အတွင်းရောက်လာတော့မှာဒီမှာချုပ်တက်လုပ်တဲ့ကိစ္စတွေကလည်းစလုပ်ရတော့မှာလေမင်းပြောတော့ဖက်ရှင်ဒီဇိုင်နာတယောက်နဲ့ဆက်သွယ်ပေးမယ်ဆိုဘယ်မလဲခုရက်ထိလည်းမဆက်သွယ်ပေးသေးပါလားဟုတ်တယ်မမေ sorry တားလေဒီရက်ပိုင်းတည်းမှာလေအဲ့စိတ်ကမ်းမှာကားထုတ်တဲ့ကိစ္စနဲ့အလုပ်ရှုပ်နေလို့မမေဘာမှစိတ်မပူနဲ့နော်ဒီတရက်နှစ်ရက်အတွင်းကိုအဲ့ဒီဇိုင်နာနဲ့သာချိတ်ဆက်ပေးမယ်မမေလုပ်တဲ့အကုန်လုံးပြည်စီရမယ်မင်းတားအာမခံတယ်နော်မင်းနော်ဆိုလဲပြီးရပဲမမေကစိတ်ပူလို့လှမ်းဆက်တာပါစိတ်မပူနဲ့မမေပြီးတော့အဲ့ဒါတာပြီးတော့မှအချင်းချင်းပြန်ပြောမယ်လေနော်မေနော်ဒီမှာဟိုကားလေးတစ်စီးအယောင်းဝယ်လုပ်နေလို့မမေနော်ဒါပဲနော်မေမိုးပြေရောက်ပြီလားဟုတ်ရောက်ပြီဒါကြီးဒါကြီးကိုစိုးတော်ဆိုင်ရင်ဟာမိုးပြေနဲ့တွေ့မဲ့မင်းသားဘယ်လိုလဲရောက်ပြီလားသွားဟုတ်ရဲမှန်လေဟိုမှာရောက်ပြီဟောဆိုကြရဟာဒီနေ့လေသူစားစိတ်ကြော်ညာရဲ့မန်နေဂျာမှာမိုးပြေကလေတကယ်အေးမိပြီးတော့တုတ်ခွေးဖြစ်စံလို့ဖြစ်နေတာအဲ့တော့လေမုပိုဝင်သွားတာပေါ့ကြော်ညာမြတ်ခင်ဖလူစာစစ်တုံးတော့တောက်လိုက်ကျောင်းညာရက်တဲ့ခါကျတော့စေးအာနိသင်ကိုပြောပြရတာပို့ပြီးတော့ထိရောက်တာပေါ့ဟုတ်တယ်ဟုတ်တယ်မူပြတကယ်တောက်မှရတော့မယ်အော်ဖုန်းထဲမှာပြောထားတဲ့အတိုင်းပဲလေမူပြရဲ့အဝတ်စားတွေကိုဟိုထိရောက်တိုင်းလေအဖြူတို့အနီတို့အပြာတို့အဲ့ရောက်နေဦးစားပေးပြီးယူလာရရမှာဩရတယ်လေကဲအဲ့ဒါဆိုမူပြလဲလိုက်တော့လေ
ตั้งมาแล้วเช่ก็ขนาดไหนเช่ลิเซ่งอ่ะครับเอามาดิครับแค่แต่ๆสู้ราเลยนี้สู้รานำแม่นี่แหละตะตะหน่องนี่ดล่ะเอาไม่ได้เนาะ ไอ้เตโลยอร์กีเวล่ะเด้อถ้าเยมบ่ล่ะเองอ๋อจนว่าเยซูไปแล้วตอกเนี่ยอ๋อยอร์กีสู่ดาเยเลยอ๋อแม่เลียแซ่เนาะขวานพี่อชุยมาล่ะลูกอชุยแม่เลยบ่ล่ะครับอ๋อย่าว่าเด้ถ้าเลยบ่นี่บ่สิเด้เอ้ยนี่บ่สิเด้นี่บ่สิเด้อ๋อซ้อๆลงมานี่เชลลี่สิโอ้โหโฟนเสร็จพี่อพอแมนอยู่ท่าเด้โกผู้แท้อ๋อสู่ดาบ่ดูเลยจน ตู่เผาะเตะออกซะตู่ว่ะอ๋อเผาะเผาะเตะออกมาครับเอ๊ะเชลลี่ล่ะเชลลี่ล่ะเดี๋ยวเราว่าตาว่าครับโอเคจนเราตู่อูเลยว่ะมอมๆอยู่หลอกครับเนี่ยว่าตาว่าตาเนี่ยเราว่าตาจนเราพวกเราว่าโฟนเนี่ยมาเปาะๆท้าซะโหลว่าเว้ยจนเราเนี่ยเมเมียอะแท้จุเสยอยู่แล้วงั้นหลุดตาว่าครับอ่ะจนเราเสยอยู่ว่านี่ทุ่มเลยลาเมนุยาที่วิสุงนี่ด้วยกูจนเราอ่ะเชลลี่สีมา ดีไซน์ลิเดอร์เอเจนต์ว่ะอ๋ออะไรกิซาโฟนเนี่ยมาเปียวพี่กระเดะก็เซ็งวินซานีดาจุงแกงจั่วบาสิพอราโรเชลลี่เอลูโอเวอร์มาจาโรลีโอ้แต่นี่ซื้อเลยเป็นนี่ชาเลยอยู่ดีกว่าได้นี่จาเลยโอ้มาละปานนี่ก็หล อะไรเชลลี่เดี๋ยวไปมาเลยดีบ่มาคัสตอมเมอร์ล่ะฮะอะตาบาบิโอเลยฮะโอเคคัสตอมเมอร์โอ้ตัวรู้ไอ้แท้ๆใส่ยงด้วยกูดีไซน์ตะติอะมะลุงฮัลโหลตุยเราวางตาบาเลยกวนๆลูกขอบาเลยชาวางตาบาเลยโอเคเดี๋ยวโมเปียบาสิอ๋อโอเคบาเปียอะมะลีทําမျိုးสมตะยาวเนาะนี่ตัวนี่ตั้วกูลูกกูลูกเนี่ยกูตั้วลูกขอบอยู่เลยไม่ติด เฮ้โอ้นี่ยังสู้ได้เลยอะไรเชลลี่เดี๋ยวไปมาเลยดีบ่ผู้ดูได้เอา ดาร์โรเชลลี่เลือกเรื่องนี้อะไรเอ็งดีมาเป็นเต็มสุดเลยดีไซน์นี่เลือกแบบโอ้คุณผู้ชมเนอะลูกกิสาวเชลลี่อยู่ในนี้มาปั๊บจบไหมนะก็มาวิเชียร์เอาบ้านนู้นสุดละ กูมาไปจุยบุหรี่เลยนะแม่จ้าบุหรี่จะจ้าบียันลาไปเนาะเชลลี่นะแม่จ้าบุหรี่อะไรจ้าบีช่วยเราอย่างว่าตาลาไปตาบาร์เลยเชลลี่ยันน้ำมันจะเนี่ยนะแม่เดี๋ยวโป้เลยเฮ้ยมีนุ่นนุ่นแล้วมึงโผล่กูน่ะอยู่ช่วยกันได้ไหมลิเดี๋ยวโป้เลยมีอะไรพนันลูกนั่งอย่างเดี๋ยวลิเอาเดี๋ยวเดี๋ยวพนันอะไรบอสเชนเอาโป้เลยกูมาจ้าบุหรี่มาพนันอะไรลิเอาเดี๋ยวน้อยเชลลี่เชลลี่เดี๋ยวโป้เฮ้ยเอาบังโต้โอ้ยยันเอ
นี่นี่วิ่งช่วยตาล่ะโอ้ดีไงแต่นี่วิ่งช่วยตาเพียงละโอ้มาดูเลยน้องสมุนลงว่ารอดูดอกไก่ดีโลมาเลยอันนี้น้องสมุนลงไม่เชื่อซานี่เนาะโอ้โหน้าขาเลยหูมีมาลิงเนี่ยหูหน้าเนี่ยพอๆเลี้ยวมาดูเลยแค่กำมันนี่เปลี่ยวเลยโอ้ยีมาจีนี่ล่ะเจ้ายีมาจีนี่นี่ทำไมเปลี่ยวเลยมาเมามาจีนยาล่ะ
မောင်မရှင်ရှင်သူရလေကဲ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 ဒါတော့ဟိုမိတ်ဆက်တဲ့အစီအစဉ်လေးပေါ့နော်အဲပြီးတော့မေးစာရှိတယ်ကဲရှယ်လီတို့တွေကိုကြွားစရာရှိတယ်ဆိုဘာလဲကဲပြောအေးတဲကြွားမလို့တို့ဟဲ့ဖုန်းပဲကြွားလဲဖုန်းအတီမတ်မလေးမလေးကဲရထားကုန်ပြီကဲရထားကုန်ပြီအော်ဒီမတ်ဒီမတ်ဒီမတ်ပြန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 ်ပါဘူးမတ်ချီဇန်ဟဲ့အဘသူလဲဘသူလဲဘသူလဲဘသူလို့တဲ့ဝါဘာပဲဒီလိုမင်းပါတယ်ဆိုကြမယ်ဘသူလို့ထင်နေလို့ဒီကပြောသမားအော်ရှင်တို့ကလည်းလေနင်းနေပါပါလေးစဉ်းစားပေးပါအောင်တော့လားမာရှယ်လီနဲ့ဆက်ပြီးတွေ့ထားမှာတော့ဟောပုံသမီးလေးလေးပဲညီမပေါ့အဘသူပြောရလိုက်တာညီမပြလာတဲ့ဒီစတပ်ပြည့်ကြည့်ပါဦးလေရောင်ချစစ်ကြည့်လားဒီမှာတကြည့်အသားလေးကိုညိုစေပြောလေနှာခမ်းကိုလေးစိမ့်ပါနေတာပဲအမလေးဘရဘရနှာခမ်းဝင်များလိုက်နေရှင်မဖြစ်ဘူးလို့ဘာပြောနိုင်ရင်တော့ဒီမှာကြည့်ပါလေအပုံကြီးဖြစ်နေတယ်လားဘာရနှောက်တယ်ဘုံမအောင်ဟဲ့ဝေါနာမပါဘူးလေသူကပြောမှမပြောတာပြောပါမယ်ပြောပါမယ်ရှင်တို့ဆိုတာလေဟဲ့ဒီလေးမှာပဲကြိုင်လို့မရဘူးဟောသူ့နာမည်ကလေကိုဖြိုးထက်အောင်နဲ့လုံလုံရှင်တယောက်ပေါ့โอ้เชลลี่สิมาตู้ดีไซน์นี่ล่ะเองเนี่ยตุยจาตาอ๋อถ้าสมมุติชิงอ่ะพวานี่ปอฮะล่ะบาลูย้ายท่าล่ะปอบายี้เนี่ยเปล่าออกมั้ยดิล่ะตู้กาชูรุมเนี่ยดิจีเว้ยกาดิกาดิสู่ราแล้วดิตะซี้โอ้ตั้ง900แท้มาจีเว้ยเฉยไล่ตามาลีดิบ่มาคัสตอมาล่ะฮะเฮียโอ้บาพี่ล่ะเลอุลิยาลั่นดาลั่นฮะล่ะดีมาเมงงาไล่ยีเปียเนี่ยเหนียวละไปบาร์บี้มิงเอายีปะเนี่ยไม่รู้ป่ะอ๋ออู้เนี่ยแหละอู้เนี่ยเราจะอายาบาร์บี้โลยีปะอ่ะมาแหละฮะงามิงข้างว่าโยกละได้เฉยมามิงยีปะล่ะงาไม่รู้ป่ะทําไมอู้เลออนไลน์บัวนี่ภิรกาลิสต์โกฉิ่นี่ล่ะอือฉิ่นเนี่ยกิ๊กซ่าเล็กตะคู่ซินซ่าไล่มิโลตะยีนี่ล่ะฮะเตี่ยวเท้นี่ถ่ายยาละออกมิงอ่ะบาร์บี้มาซินซ่ามิฮะไอ้ยาบอกมาเตป่องถ่าปูลุล่ะอ๋ออุ๊ยเหรอมันชุบโยนเนี่ยแหละบาละปอกชะปูอ่ะมาแหละอ๋ออะแล้วสวยเม้เมเสียปะสันคู่ปูลุล่ะเองรู้เหรอแน่ปอกคู่ปูล่ะวะน่ะยีเสียไม่กล้าเลยอ่ะยีมีมียาวดิอ่ะสวยเม้ออนไลน์บอกมาอเซคันลุล่ะอ๋ออุ๊ยออนไลน์บอกมาอเซคันเกซอจนเรายีนี่มะล่ะอุ๊ยแน่ปะซันซะบ่าวตะชูอ่ะอเซมะคันคันอ๋อตะเมนกะลุบไปแล้วยีดาชื่อเด้ကျတော့ပြီဦးလေအာယုံနဲ့နောက်လာပြီဘာလို့ချက်ပြောနေမှလည်းမသိဘူးကျွန်တော်ခင်ဗျားအခုလာတာဘာကိစ္စလဲလူရင်းကိုပြောလူရင်းကိုပြောမင်းမင်းငါ့မှခမင်းစားဖို့စောင့်နေတယ်ခေါ်ခိုင်းလဲလို့နော်အွန်လိုင်းကိုပိတ်လိုက်အစာအုံးရမင်းသုံးဆောင်ကြပါအောင်ရှင်ဒါတော့တမီးရဲ့နေရပေါ့အငယ်ကလေရွှေတော်ကောက်ဆွဲဆိုသိကြိုက်နာမည်ကြီးဆိုင်လို့လည်းအားလုံးရောက်ဘူးလေဒီနေ့တော့တမီးချက်တဲ့လက်ရအောင်မြည်ကြည့်ရတာနာမည်ကြီးဆိုင်လို့မိမမထင်ပါဘူးအငယ်ဒါမဲ့အမိစူးစားထားပါရင်တုံးဆောင်ကြည့်ပါအောင်ရှင့်လူသားရှိလဲပြောပါကိုမဲ့အာမနာနေနော်ဝါစာရပါတယ်တာဒါတို့လူရင်းနေလေရင်းရင်းနေနေပေါ့ဟိုဒါတင်တန်းမှလို့ပေါ့ကွာပုံဝင်လင်းလဲပေါ့ဒါလေးကအနေအေးတယ်ဆိုပေမဲ့ဝါသနာပါတဲ့အလုပ်ကြတော့လူအများကိုတင်ရပြရတဲ့အလုပ်မျိုးနော်ဟုတ်တယ်ဗျာကျွန်တော်ရဲ့စီးပွားရေးအလုပ်တွေကြောင့်ဝါသနာမပါဘူးလေအဲ့ဒါမလို့သူဝါသနာပါတဲ့အလုပ်ကိုပဲကျွန်တော်ပတ်မှုပေးတာကောင်းတာပေါ့ရှင်ဒါကတော့မိဘတို့ရဲ့ဝတ္တရားလေဒါပေါ့ဟိုကျွန်တော်တို့ဒီနေ့စုံညတယ်ဆိုတာလည်းမိဘတွေဝတ္တရားရှိတဲ့အတိုင်းကြိုးကြဆူကြပါဦးလေဟုတ်ကဲ့ပါကုပြန်ဆိုင်ရင်ကျွန်မတမီးလေးကိုပြပြထားပါမယ်ကျွန်တော်လည်းသားကိုပြပြထားပါပြီကျွန်တော်တို့ကမိဘတွေဝတ္တရားရှိတဲ့အတိုင်းစီစဉ်ကြဖို့ကြိုးကြဆူကြဖို့ပဲရှိတော့နေပါဦးဗျာ
တိုင်းဆန္ဒကိုလည်းပြောပြပြရစီရောပြီးတော့ဒါယူနယ်လည်းဆွေးနွေးကြံသေးတယ်ဟွန်းဆွေးနွေးရမှာပေါ့အချိန်ပြီးပြောကြဆိုကြမယ်စကားတွေအများကြီးရှိသေးတယ်ဟုတ်ဒါတော့ကိုဝါသနာဘာရဲလောက်ကိုအောင်မြောင်ဆက်လုပ်ချင်နေတာဘဝတစ်ခုထူထောင်နိုင်ပြီဆိုတော့မှဟိုမင်္ဂလာကိစ္စတော့ဘာလို့ဆက်ပြီးဆွေးနွေးကြတာပေါ့အဲ့ဒါကိုယူရလဲလက်ခံနိုင်တယ်မလားကုန်မရရကြကောင်းနေရပဲယူဘက်ကလက်ခံပေးနိုင်ပေါ့ဟုတ်တာပေါ့ကွယ်အိမ်နောင်တစ်ခုကိုထူထောင်တော့မယ်ဆိုရင်အိမ်နောင်ဦးစီးဖြစ်လာမယ်သူကအောင်မြင်မှုတွေကိုပိုင်ဆိုင်ထားနိုင်မယ်ဆိုရင်ပုံပြီးပြည့်စုံတာပေါ့ဟုတ်ကဲ့အန်တီအေးပါလေတာဘက်ကအကြောင်းပြချက်တွေကောင်းနေတယ်ဆိုတော့ဒီလိုဘက်ကစဉ်းစားပြရမှာကျေးဇူးပါခင်ခင်ဗျအထည့်ပေးပါဆောက်ပါတော်မတဲ့လေကမေတော်တော့ပါမေဟင်ငါရလာခွေလဲခွေစမင်းဘယ်နည်းပြုံးငေါ့တဲ့နည်းလေးတော့မလားမတော်တဆဖြစ်တာနေပါပါလီလီရဲ့ဆတ်ဆတ်ဆတ်အာဆမ်ဆမ်တို့လားဆမ်တို့လားတို့အောင်ဟောမေမေတာအဲ့မေဒီဘယ်တော့တော့လဲမနာဘူးဘယ်မှမနာဘူးဒီဘယ်မှာလဲအဲ့လိုမထုံမနန်းလေလူထူပြီဆိုရင်ကွမ်းမီအော်ကူပြူဟာပြမလို့လာတာဆိုဟုတ်လားအကျွန်တော်အဲ့ဒီဒီဇိုင်းလေးတွေပြမလို့ပါအဲ့ဒါပဲပြောလာပါပဲအော်ဟုတ်တယ်ဟုတ်တယ်အဲ့ဒါလေးဆောရပါချင်လို့ဟိုရှယ်လီကျွန်တော်စီကိုပို့ပေးလိုက်တဲ့အရင်ဒီဇိုင်းကိုကျွန်တော်ရတယ်လေအဲ့ဒါမေမေနဲ့နှစ်ယောက်တိုင်ပင်ပြီးတော့ဟိုအကြိုက်ဆုံးဖြစ်မဲ့ဒီဇိုင်းလေးတွေကျွန်တော် try ဆုပ်ထားတယ်အဲ့ဒါလေးတွေကိုမှဟိုပြန်ပြင်ချင်တာလေးတွေရောတိုင်ပင်ချင်တာလေးတွေရောရှိလို့လေအဲ့ရှယ်လီနဲ့တိုင်ပင်ပြီးတော့ final decision လေးဖြတ်လိုက်ချင်လို့ရတယ်မလားဟင်အိုးရပါလေကိုဖြူကလည်းအားမအားနာကြမလို့ရှယ်လီကနံပါတ်ကြီးဒီဇိုင်နာလေးကျွန်တော်တို့ဘက်က complaint လုပ်တယ်လို့ဖြစ်သွားမှာ哦အဲ့ဒါကျွန်တော်ဒီကအားနာနေတာအားနာကြမလို့ပေါ့ကိုဖြူရေဒီလိုပဲလေအလွတ်လွတ်တယ်ဆိုတာအဲ့လိုပဲဆွေးနွေးရမယ်တိုင်ပင်ရမယ်ရွေးချယ်ရမယ်လေဒါထုံးစံဘာမှအားမနာနဲ့ဟိုကိုဖြူသာဟိုအချိန်ပေးဖို့ပဲလို့လားကျွန်တော်ကလည်းမမေရဲ့အလုပ်ကိုဝိုင်းကူပြီးတော့လုပ်ပေးနေရတယ်ဆိုပေမဲ့လည်းဒီလိုလုပ်ပြလုပ်တယ်ဆိုတာအချိန်ပြီးနိုင်မှာဖြစ်မှာပေါ့ရတယ်ချိန်လေးအချိန်ပြီးပြီးသားအဲ့ဆိုဟိုတန်တန်လေးဟိုဒီစကလေးလုပ်ကြည့်ရမှာနောက်ဆက်ရှင်မှာပေါ့ပြီးတော့လည်းမွေးနေ့လက်ဆောင်လည်းလိုရှင်မှာပေါ့အဲ့တော့အဲ့ရမွေးနေ့ရှင်ကီလီတော့ပျော်သွားအောင်လို့ကိုဖြိုးနဲ့ပင်ကီလီနဲ့အချင်းတစ်ပုတ်လောက်ဆိုပါတို့တွေအားလုံးကဝမ်းရံပေးမယ်အမလေးဘွားကြီးရှင်နောက်တယ်ပေါ့ဟာလားပြန်နောက်လို့ရတယ်လေ
จม่าเลยยาเอาเปลี่ยนหน้าอมมาโซลงนาเจกะกุฉะลีรีตะกาลีพ่นบุกุมเยบุอะเตลีกวยมาโซสกาลีตะคอนเยสวนโกตีนีคุทีโจกะมะฉีเยบุอะเตลีกวยมาโซตีเอ็นเดกะกุเยฉีตวยไทจงตาวงมะลวยบาวูโอจิกะไตมะลวยบูมินจาบูมาปอจิกะเยแทไตโกเปลี่ยนเดมูเยตวาบูมะสนซาบูมินจาบูมาปอจิกะบัวเยเซ็งไฟตคูอูซาเปนลุมะผิดเตบูจาบูอะปองกบาวาจินกาอะซอแทซองกูเยบัวตวยอะโลอะซองวอจิตวะเปบาโอจินเทยดอสโซเปียมะลาจิตวะเพราะมีใจพ่าใจในยูยาณจีมยาวกระโดดออกมาผิดแต่ตัวจ้ากระนาชินผิดแต่อุบาหวยเนี่ยสตีแต่โดบมารัวฮึจะไม่มาชิวไปตีวาลุบมาบีเฮ้ฮะป้าบ่าวเลยกระโดดออกมาชินุยากระโดดออกมาลีลิ้นทรงไม่ยับกระโดดออกมา
ရှင်နေမနေမှာကျမကတော့ရှင်နေတယ်မနေရတော့ဘောကမှာဘောကဘာလဲဒီကောင်ခင်းရတော့ပါ။အော်ဟိုမမဒီတန်းလာလား။ဟုတ်ဟုတ်ပါလေမာလေး။ဒီကပြင်းတော့ဒီစိတ်ဖောက်ဖုံးလေးသူ့မိထိနေရတော့ပါ။ပြေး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 ကပြီးတော့မလာကြတော့ဟလား။ဟုတ်ကဲ့ပါ။ဟုတ်ကဲ့။ပြီးတော့မတို့ကတတ်တတ်ကြတော့ခိုင်းမယ်ဟုတ်မလား။ဟုတ်ပါ။ခုတော့ရှင်ရင်ကြတော့လာနော်။ဟုတ်ကဲ့။ Hey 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 ။ဒီမှာနားတော့မဝင်သေးဘူး။ဘသူလဲညာတော့ပြေးပြီးပေါ်လာပြောသား။မမီးမမီးကျွန်တော်သားမမမီးရဲ့ကျွန်တော်သားပါ။ဘူးဘူးခလေးဘူးသိ그룹이니라래에그래못가이바네쉿레이마래노니니니노깨래우리니치다자헤미다주우니소나니피데드저요야나미니미야베베레이자야아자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 바우노쪼아바오두카베마리뵤니라로니니니로수레마베그쪼카라แกมีดาจุวินนี่ส่งเลยนี่ขึ้นมาทีอยู่อย่านามินีเมียเอาเปลี่ยนเอาแม่ถ่าน่ะแหละแม่ถ่านี่แหละแม่รอแม่รอเว้ยแม่ล่ะฮอริยาตะมีนี่แหละแม่ล่ะตะมีแม่แม่แม่เฮ้โอ้ทุกข์อ่ะเนี่ยยังได้เลยจ้าเนี่ยเป็นรูปเปลี่ยนเนาะทิ้งมาป่ะโอ้ทิ้งมาพอว่าทุกข์อ่ะเนี่ยเนี่ยน้องจะเหมียวอะไรเปล่าน้องจะเหมียวอะไรแกมีดาจุวินนี่ส่งเลยนี่ขึ้นมาทีอยู่ยานะมินิเมียวกระโดดมาเตเตเลเวลล่ะจิจิล่ะอะเตเตจิจิล่ะอะเตเตล่ะจิจิล่ะอะเตเตจิจิล่ะฮ่าฮ่าฮ่ามะเนมะเนวะวะดูดูก็มากระต้อมมาเลยดอเก็บมาพี่ว่างาเก็บมาจริงๆนี่ซ้ํามาเต็มโหมเลยเก็บมาเยทิ้งซ้ํามาเออมาตะแกงซุนี่ก็ปองซ้ํามาโอเคนี่ๆๆมานี่จ๋ามานี่จ๋ามาไปมามีไอ้คนมามามีตาตาอยู่นี่เดียวสุบาเฮ้ตาเราอีน้ําเลยลูกอ่ะมามีเอ๊ะมีตาสุเนี่ยส่งลิ้นมีဖြစ်ပါทะเพียงยูยาเนี่ยมีนี่มาจั่วบาแมเนริเปอเปียโลแกสกูไดเฮ้แมเนริเปอเปียโลแกสกูไดဒီမှာကျမနော်ဆက်ရတိုင်လုံးနဲ့မိတာပေါ့တိုင်မနေနဲ့ဒီလုံးပြန်ပြီအဲဒီလုံးပြန်လေးလုံးပြန်အဲဟုတ်ပါဘူးဘာဒီကြောင့်ပြောနေတာလို့ကျမမန္တလေးကနှလုံးနဲ့ဆက်ရတာမလီကလေးပါဗျာနှစ်ပြီပါဗျာဒီလိုတော့တော့တော့ချင်းနော်အကဲနော်အကဲထောင်းတော့ပါဒီကောတော့ကဲပါမိသားစုဝင်နေစုံလင်းမီဖြစ်ပါသမီးရိုးရနှမင်းကြီးများခရော့ပါတယ်သူရင်ကြီးတန်းကားတော့ပေါင်းပြီးတော့ကိုရင်ကြီးတန်းကားတော့ပေါင်းပြီးတော့ဘောလာမှာမတော့ပါဘယ်ကဖောင်းကြီးချွတ်တာတော့အကုန်လုံးချွတ်လို့ဒုက္ခတွေရောက်ကုန်နေမင်းဘယ်နေနေပါဒီမှာလိမ့်ပါတယ်နော်ဒါဒီနောက်ဒီကရောပြီးသွားလို့ရှိရင်မပြေးလားချွတ်ချင်းရှိတယ်ဟမ်လာချွတ်ချင်းကျွေးမင်းအာချွတ်ချင်းကြိုက်ဘူးဟမ်ဘာတပါကြိုက်ရတယ်ဂျီလေးကိုကြိုက်ဟမ်လေဂျီလေးတော့ဘူးတော့ဂျီလေးတော့ဂါကြီးသားချိုးဟဲ့ဟိုတခါကြီးချိုးတယ်မော်ဘီလည်းတူရဲ့哎呀就就就哎给我就问水现在也来把路的了老子都没路的把我的路来是表阿曼娜呢说တဲ့ကျွန်တော်ဘလောက်အမ်းမှန်တာလဲ။ဟဲ့ပြောစရာလား။ကိုကြိုက်မှာတော့အန်တော့မှာပေါ့။ဘိုင်။ဟင်။အကိုလေးအဲဟုတ်ပါဘူး။ဘာလဲ။ဒါတိုင်ထိုင်လေး။ကျမထိုင်မို့လား။ဟုတ်သူလည်းကိုယ်ပဲရှော့ပြင်းပြန်လာတာပါ။ဖြူစေ။နင်ဒါပါဟုတ်တာ။အားလုံးလို့လေ။တဲ့ဝါရှော့ပြင်းထွက်မှာဆိုလိုက်တာ။ဟုတ်တယ်။ဟော။တရားခုခုံညံ့ညံ့ပြီပေါ့လေဟလား။ဒီမှာแม่บายล่ะပြောเนี่ยเนี่ยง่าอ่อนแหละมัสเซียฉู่นี่ตรงอ่ะไอ้ตันหมกป่ะควายหึเสร็จแล้วดีแต่ดีเหวยออกมาไม่ชะไม่จ้องไหนเต๋อบ่นี่อุษาเมษาบ่าเฮ้บ่าอุษาเมษาเนี่ยอุษาเมษาว่าสไนเปอร์ซ้าเสียล่ะเออมาใจตาลิไก่ซ้าเหรอตะช้าหลูอ่ะไหนเต๋อဆိုလို့ရှင်มิหลุนน่ะจินတ်บ่าได้เดอะกูတော့ดีอย่างสิดียกเยียะนี่ไหนเต๋อဆိုว่ายินดาเดဟဲ့ပြောစေနေစုံလုံးကနေပြီးတိလာအာဟုတ်ကဲ့ဟာစကားလာမြားဟဲ့အေးအာယုံတော့တော့ဖွဲ့တော့မလို့ပါဦးအေးမလို့ပါဦးလေ
လို့အလို့ဟောလက်သီးနဲ့ချိန်တယ်ဟဲ့လားဟင်းချိန်တော့တော့ချစ်မဝနမ်းမဝရမျက်နှာလေးပါဆိုဟင်းဟင်းနှကမွေးရပါပြောလဲနဲတယ်တဲ့ဘာမဲရရှင်ကိုပြောတာမမဲတာရဲ့ဟင်ကိုကိုကိုတလောက်မဲတာမဲလို့မဲမှမသိဘူးလားရှင်နဲ့ကျမတွေ့နေတက်တက်တွေ့နေဟက်ပြွေးစွေနေလည်းငါနဲ့မတွေ့ရအောင်ရှောင်ထားအခုတော့နေရလေမဖဲဝါစာမိနေလိုက်အောင်မဖဲဝါအာမရတော့တရားပါလို့ပြောပါလားတိတ်ကမဖဲဝါရဲ့အဲမဟုတ်လေဟုတ်တိတ်ပါတဲဝါရဲ့ဟိုမနာလို့အားကြပြောသွားတာပါနော်မိုးမိုးနဲ့တိတ်အဘေရောမစလာကြီးဒီချက်ကလေးမကြီးကလေသူ့တသူ့ရဲ့စနိုက်ကျော်စရာလားလို့ဒီတက်ရေးချာမစနိုက်ကျော်မဆိုဘွဲကိုလိုချင်းနေတာဟိုချက်လေးတွေ့ရဲ့စနိုက်ကျော်ဆိုတာဒီဘယ်သုံးပါးသုံးပါးရှိပါလေညကိုပုံကူလန်တောင်းနေမှာရှက်လို့လားညောင်းပြရပါဘယ်ဟောဘွားကြီးဆိုတာလည်းလေကလေးတွေလွတ်လွတ်လပ်လပ်ရှင်ဖွင့်ပါတဲ့စေးတော်လည်းဝင်းဝင်းနှပ်တယ်နော်ဟုတ်ပါဘူးစိတ်ကြီးလက်ပြောက်ဆိုပြီးမွေပေါ့ကပြောအောင်လှန်ထားတော့မှဖြစ်တော့စူးနေတာပေါ့ကြီးဟုတ်ကဲ့ညငါကတော့ပြောနေညတည်းဘာဝင်ပြောနေတာစကူပေါ့ကြီးကပြောပေါ့စကူနေတယ်ကြီးတော့ရှိနေတယ်စက်ပြောပါအောင်ဟဲ့စက်ပြောပါအောင်မီးစမီတို့ကလေမီးကောင်ပေါက်တေးဆိုပေမဲ့စနိုက်ကျော်ဆိုတဲ့ဘွဲကိုမကြိုက်ဘူးနော်ตุ๊สีก็มาแล้วสไนค์มาเจอตะมีรัวกูละเนี่ยกูท่องมาปะเลท่องท่องติแน่ๆอืมกูอีซาပြောတာမှန်တယ်ဒီတက်ကြီးမကြီးอ่ะလေမဲတယ်ပြီးတော့ဘာရုပ်ဘာရေးပါမရှိတာဘူးဆိုပစကူအမီတော့တဲွာအခုတော့ကြာကြာပါဝင်ဟာအမလေးဘူးလေးတော့နားပါလေဟဲ့ဟဲ့ဟဲ့ဘယ်ရောက်သွားပါလဲ။ဒီကတော့တပူပဲ။ဒီကတော့ဝင်းတော့နာကြတာ။ရောက်လာတာတော့ကနေတော့တမအကြီးဆိုတော့လည်းသူများကိုပဲပြောတယ်။တောက်ပေါ်ကဲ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 ။ငိုပါနဲ့ယူနေရဲ့။ကြီးကငယ်သေးတာပဲ။ပြောကွာရုပ်ရှိရေရှမ်း။ဟဲ့ဖိနစ်ရှော့လိုက်နေတော့ငယ်ချင်းမှနှကမွေးတာရိတ်လိုက်။ဟမ်။ရိတ်စရာလား။ဒါနဲ့ညတာလား။ကြီးမလည်းအမွေးရှိတာ။ဘာလို့မီး။မြာမြာ။အမေတငေထောင်းနေကြော်ရဲနှိုက်တယ်ဆိုတာတမီးတို့ရွယ်တွေပဲကြားကောင်းပါတယ်အမီရွယ်ကြီးကနှိုက်တယ်ဆိုတော့တမီးတို့ကငိန်ခံနေရမှာလားလို့ဟုတ်တယ်ဟုတ်တယ်ကိစ္စကိုလုံးဝမကြည့်နိုင်ဘူး Facebook ပေါ်တင်ပလိုက်မယ်အဲတိတ်ဆန်း Facebook ပေါ်တင်ပြလားဟဲ့အမလေးညီတို့ကိုဒီဘောမကြိုးစားနဲ့နော်ဒီမဲ့ဒီကိစ္စကလူကြီးတဘာဝဘူးငွေတော့မဟုတ်ဘူးလားဟဲ့ဦးကြီးအမနဲ့စတိုင်းကြော်နေရလေလူငွေတဘာဝဖြစ်မလားလူကြီးတဘာဝပေါ့ဒီမဲ့တူဟာသူကြော်ကြော်နှက်နှက်ညီတို့ပြောတရားမလိုဘူးဟွန်းအမေရွယ်တော့ဂိုင်းတင်သွားမယ်ဖာဂိုင်းချောက်ဂိုင်းအဲ့တော့တမီးကဘာလုပ်ရမှာလဲဒီတိုင်းပဲကိုတရားတော့ခါလို့လို့ရညီရတဲ့အေးဒါလေကုံသွားတဲ့အရာတွေမှမဟုတ်တာဘာဖြစ်လို့ဝင်နေနေရတာလဲညီလေတတ်နိုင်နေတာပဲဆက်များဆက်များနော်ကဲလွားအိမ်ဘွားယူအေးပြူကြတော့လား။ဩအေးပြူကြမလိုပါဘူးလေ။အခုဖာသွားတယ်အိမ်ကြီးရဲ့အကောင်ကလည်းခံခုံမှုရဲ့နော်ဆိုတော့ထတ်ခုံအောင်မှာအဲအိတ်ကြရမှာခုအသမဲမှာဖဲသွားမှာရင်ဘတ်ကိုခါရဇုံလုံးကန်သွားမှာမမူးမေပြီးတော့ညီခွတည်းလည်းဥမာပါအေးလည်းဥမာပါ။သူပြောတော့လည်းတကူမှမသိဘူး။သူချောင်းဝပြလို့ရှိနေ။တလေးဆောင်လည်းသွားလိုက်ပါလား对ကျွေးတာလေအော်ဟဲ့နေရယ်ဘာနင်းကိုစိတ်ပြောင်းစားပါဟဲ့ကဲပါကဲပါတဲတော်ကြပါတော့အားလုံးစိတ်ပြေလက်ပြောက်ဖြစ်ပါမိနနာလိုက်ခဲဟိုရောက်ရင်ဆိုရမယ်ကာကာဝုတ်ဝဲပွဲအောင်ပွင့်ထလိုက်မယ်ရှင်ဆိုဒီမှာလဲလေဟမ်မပွင့်ဘူးလားအားဒီအပွင့်မှာဟေးမိမကြီးအယောက်ျားတည်းရဲ့ဒေးလီကြီးရပြီကစိုက်ကားစရာနေရာတရုတ်ဆောင်အောင်မှာဟာအနေရတော့ကောင်းတယ်အခုသမင်ရဲ့အောက်မှာကိုကမ်းပါတယ်လေအေးစင်နဲ့နေရာအေးအေးအေးအာမိုးတော့ဟာစီစီနင်ကမနောက်ပါနဲ့ဟာအဲ့ဒါယုံငါယုံကြောက်ကြီးမှနင်သိရသားနဲ့ဟာနောက်မှာပဲရှင်မလို့မိမနဲ့ဖုန်းပြောနေရတယ်ငါမိမနဲ့ငါဖုန်းပြောတော့ဘာဖြစ်လဲဟာနင်ကလေဟမ်ပြောချင်ကျမနဲ့ပြောလीကျမမှလည်းဖုန်းရှိပါရဲ့စီစီမနောက်ပါနဲ့ငါတောင်းပါပါတယ်မနေမင်းသမီးခေါ်နေတော့တော့တော့ပေါ့ပေါ့
ชินเนี่ยจะมาตะตะก็ตื่นมั้ยน้องมาดูๆๆเช่นเบยตัวเนี่ยเปียงอ๋อทีหน้านี่บ่าหึไอ้หมูเก๋งหมดแต่กองแล้วบ่าวจวนจิตุ้มวยตาเลยบ่าสิตีเด้เฮ้เชียจะมาน้ําชาไล่เด้บ่าชื่อสายอ่ะบ่าจะมาหวดเลยล่ะติล่ะกูไปโหมาปู่ปู่มอดกุ้ยเนี่ยหน่องล่ะไอ้หมูมวยจับตัดล่ะจับเด้สิน้ําจีนตู้หน่องหึไปโดนหน่องเลยเปียงจิจิไล่ตุ๊ไซกานี่เนี่ยฉิมาลีไอ้หมวยยกตาเตียนไปไล่เกียป้องเตียจ้าบาเล็งแกจินัดเตจินัดเตอะสโลชินเรฮาเตจ้าโลชินหมวยลิเตียนไปไล่แม้เตียนไปไล่ฉิมาไลฟ์ยกตาไปแม้จินัดเตอะกูตะเมียนเลยโหเสียซีนัดลิไปต้อมมาซอไซกาก็บ่ลอกอ๋อ300ไหนบ่งาญีมาเอ้500แหละเนาะ500ล่ะอือจิไอ้เท่มาอัจฉริยะมาชื่อจิตาเอาแม้อือ1000ไหนไม่ป่าล่ะสุดโตกะยกกูอย่าชิมา500ช้อปปิ้งคอลามหาบุ๋นเนาะโอ้ยไว้ใครทายชายอ้าวมาขนาดนี้บ่ากิกิเยดูจินดาลิดิยวยปะสิโอ้ชื่อเนี่ยบ่ได้หยังบ่ติบ่าบุ๋นขนาดนี้เด้ขนาดนี้เด้ดาลิยูแมนมาเลยดาลิยูแมนso lona je ga ko chale rue da ga le pwin bo ko me ye bu a te li kwe ma so sa ga le ta kho ye swan go ti ni khu ti do ga ma chi ye bu a te li kwe ma so ti en de ga ko ye che twe ไทจาวาวมลวยบาบูโอ้ชิกก็ใต้มลวยบูมินจาบูมาปอชิกก็เยแท้ใต้กูเปลี่ยนดิมูเยตวาบูไม่สนซาบูเมเมบีบีล่ะอ๋อบีบีตาเอ๋นักใส่วนอ่ะโอเคเมนี่เอเจนซี่อ่ะตําเนียดีอ่ะลิအကုန်လုံးအစော်ကင်းပြီးပဲကွယ်သူတို့တွေလေမင်းသားဖြစ်နေနေနော်လက်ရွေးစင်နေကြီးကျမဖီရောက်လာလေကျမကုသကံပါမန်လေးဟဲ့အဲ့ဒါသမီးချင်းလေးနဲ့ဒါရိုက်တာတို့ကုမ္ပဏီတို့မန်နေဂျာတို့နဲ့ချိန်ထားလေဘာဒီကိုလေးကိုဟာတယောက်မင်းသားဖြစ်သွားပြီနေဆွဲစားရုံဟမ်အမေဟဲ့ဘာပြောနေရလို့ခေါ်မပါဘူးမန်လေးနေကြီးကဘာပြန်လုပ်နေမှာလဲကြီးရတယ်ဒီမှာဟုတ်လေကြီးသူတို့နဲ့စားချက်ထုတ်တာလေအဲ့ဒီတရားရည်ရတဲ့တရားတွေညီခံစားပေါ့ဒါပြောတာကြီးဟုတ်ပါပြီဟဲ့ဒီတရားဘယ်လိုမင်းသားတင်နေတော့အာထုတ်လို့သူလုပ်လိုက်ပြီဟဲ့ညောင်းနေရတယ်နော်ညောင်းနေဟဲ့စနိုက်ကြောနေတာမင်းကြီးဟောဟလာကျိုးမြတ်ကတော့ညစားကြတာပေါ့ကြီးဆီကြီးလေသမီးတို့လိုမျိုးသက်သက်တွေတော့လေအမွေထားပါအော်တိတ်ဆန်းဒီလိုတော့ဘာအမွေထားပြလို့လဲနော်ငါတို့ကမျိုးသက်တွေတို့အမွေထားအောင်ဂီလာနာဖြစ်နေကြတာမဟုတ်ဘူးဒါကလည်းမလန်းထားနိုင်တော့အလန်းဖြစ်သေးတယ်ပေါင်းနေအသက်ခံရတယ်အမဒီလိုတော့မပေးနိုင်အောင်ငါရဲ့ကောက်ကိုရှာထားကြဟဲ့အဲ့ဒါဆိုလူလူရကျိုးဦးရထောင်တော့မယ်ပေါ့လေဟုတ်တယ်ကျိုးခင်းမယ်ရှိသေးတာလေကျိုးဦးရမရှိသေးလို့ထောင်မှာကြိုက်တယ်ကြိုက်တယ်အဲ့ဒီကျိုးဦးရဆိုတဲ့နာမည်ကိုကြိုက်တာကျိုးဦးရမှာတမဗော်လန်တီယာလုံးမှာအာရာအာရာဆိုလားအာရာအာဟုတ်ကဲ့ဘယ်မှာမသိလေလာရီသားရနေကြတဲ့ကောင်မတွေရေဒုက္ခပါပဲအဲ့ဒါလားကြည့်ရောကျမကထောင်လို့ရှိသေးတယ်ဆက်စားမယ်လူပြအစင်သင်းအမီသာမာပဲသာမာပဲဟိုမဲဆွဲစားမွားတဲ့မဲသားမလာနဲ့ဟင်ပြောကြပါပြောကြပါကျမဘွားလေးအမဲသားမလည်းမဟုတ်တော့ပါဘူးမဲသားမလည်းမကတော့ပါဘူး
ရှင်တို့ခေါ်ခေါ်နေတဲ့ဖဲဝါမှာငါဖဲဝါဘွားကိုရောက်နေပါပြီရှင်ဘယ်လိုလဲမောင်ကြီးညားလောက်ငိုနေအောင်ညည်းရပါလေအကယ်ဒမီမှန်းနေလို့လားဟိုရင်ရတယ်ဆိုလို့နောက်ပါနဲ့ဘွားကြီးရဲ့မနောက်ပါဘူးရှင်မနောက်ပါဘူးမနောက်ကျွန်မငိုနေတာလေအကယ်ဒမီလိုချင်လို့ငိုနေတာမဟုတ်ဟိုရမီလူဝတ်တိမန်တယ်နေပြီဘီလွန်ပေါ့ကြည့်ကြည့်ချန်ကုန်သွားပြန်ဩဖိုင်အခုတော့ဇုံကန်ခလာရပြီပေါ့လေဟုတ်ပါတယ်ဘောရှိရောတော့ဝတ်တရားရင်းနေပါဘီလွန်ဒီမောက်ခလုတ်ပါနော်ဒီလူဒီတောက်တူအန်တောက်ပြီးတော့ဒီကတူကနိုင်တာကိုရှင်းလာတာပါဟောဒီတော့လဲလွယ်တာဟုတ်တော့မဟုတ်လေတော့ဖြစ်စီရတော့ပါဘူးဘာတယောက်တည်းအားငယ်လေလို့တကယ်ကြီးနေစီပြန်လာတာမဟုတ်လက်ခံပေးကြပါနော်လမ်းကန်ညို့ဟင်အားတော့ညို့ပုံဝင်ရတယ်အပိပိုင်ထွက်ပါပါပါမယ်လို့ပြောတာဟုတ်တော့ပါသေးတယ်ညို့အဲ့တော့ဒီလေ one family ပါနဲ့ဟဲ့ကိုညီမတွေပဲကဲပြီးလွင်ခွင့်လုပ်ပြလိုက်ပါ誒ဟော तू อ่ะညီမေဆိုလဲဟုတ်တယ်ညီမဆိုလဲဟုတ်တယ်เนาะခွင့်လုပ်ပြလိုက်ပါဟုတ်ပါမှာ तू ကြည့်ตุ๊เมนาตุ๊ตาหยีตุ๊วึดท่าได้อย่างเสมอจิไลโอ้เอลุมาไหนไม่มีตุ๊งัดมาเลยเออควนลงไปเลยจ้ะบาเฮ้โหปีลาควนลงไปเลยควนลงไปเลยเคเอ้ยอ๋อหรี่อ่ะเพวามายีโอ้เอ้ยหอบกิโหเตวามายีโอ้งารุอาลงวินเยเนอนีเนกาซาหยีจุ๊เมียนก้าวออกตะกูตีเมบาอองดဟဲ့ဘုပ္ပိတယောက်တော့သူရဲ့အချောင်းကိုကျမစုံစမ်းထားတာသိကျင်တာလေးတွေသိပင်ရပြီဘသူအချောင်းလဲချက်ကြီးအချောင်းလားအဲ့ရေတန်းပို့တဲ့ချက်ကြီးလေးပေါ့ညီပဲလိုက်သွားကျန်ရများရင်တော့လိုက်ရမှာပဲဒါမှဆင်းနေရောက်ပြီးတော့တငယ်တော်မှပျော်ရမှာမလီစိတ်ယုံရဲ့ထိပါตายရဲတယ်နော်အန်ဩပါအန်ဩပါရှင်ရောဘလို့ตายရနေရလဲကိုဖြူဟဲ့ကိုဖြူအချောင်းကိုစုံစမ်းနေရပေါ့စုံစမ်းနေပါဖြစ်လေမေတီပိုင်းခံနေတော့တိုက်နေလို့ကြံနေ။မတင်တော့နှိုက်ရမှာပဲ။ကျမကြီးငငယ်ကလေးကဟင်းချက်ပြီးဆိုရင်ခိုးစားနေကြ။အဲရှင်းဆိုဒီမှာလေကြောင်ရဲဆိုရဲဖြစ်နေတော့ဒီဝရဲဆိုရဲတဲ့ချီရဲတဲ့ဒါကြောင့်လေစုံစမ်းထားတာပေါ့။ကိုဖြူကအမေတစ်ခုသားတစ်ခုပါဝါတဲ့။အချီနဲ့ပတ်တဲ့ခုချင်းကြီးဝတ်တော့ပဲတဲ့။ချမ်းသာလိုက်တာမှတာမီးနဲ့ရောက်တသက်စားမကုန်လေကျမနဲ့ဆိုသုံးယောက်ပေါ့တိတ်ဆန်းအဲ့တန်နေမကြားကျင်ဘူးနော်ဟမ်မောင်းနဲ့မောင်းနဲ့အစက်အရသာခံပြီးပြောကျင်နေကြနဲ့အရသာခံကြည့်ကော်ဖီကိုပဲအရသာခံတော့ဘာတမ်းမောက်ခံမကြားကျင်ဘူးဒါပဲဟေးရလမတ်တီမြူတဲ့တော့ဒီကူနကဘာပြောလေမောင်းနဲ့ဟိတ်တိတ်ဆန်းလူပြန်ပြီးတော့မနှောက်နဲ့နော်ကိုတိတ်ခါလဲကိုနေကြစမ်းအေးဟဲ့အမလေးနေပါဦးဟဲ့အတော်တကယ်နေထွက်နေလိုက်ကြလားဆူးညံနေတာပဲဒီကဲဘာဖြစ်ကြတာလဲဟုတ်ပါဟုတ်ပါကော်ဖီမတောက်ပဲနဲ့လိုက်နှောက်နေကြလို့မဟုတ်ပါဘူးမင်းကော်ဖီတောက်ရမယ့်အချိန်မှဂျလမတ်တောက်တဲ့လင်ဒါတောက်နေလဲဒီလူစလီနေရနေကြတာလေအမလေးညီတို့တောင်ရောက်တာလေလေမွေးတရားရှိဒီတော့ပဲပတ်ပြီးဝုန်းနေကြတာပဲနော်အာဩတယ်ဟဲ့အော်နောက်ကြိုက်ဟလာငါလည်းပြန်ဖော်ရမှာပေါ့လီလီရေဟိုမှာကွက်ကွက်ဆိုရင်မိမာလီကိုဖြူရဲ့အကြောင်းကိုလိုက်စုံစမ်းနေရောမိနာကိုဖြူလည်းစုံစမ်းနေအပလီပြားပြားဟင်းထိုင်လိုက်စမ်းထိုင်လိုက်စမ်းဟင်းမိနာဘာဖြစ်လို့ကိုဖြူကြောင့်လိုက်စုံစမ်းနေရမဟုတ်ပါဘူးမိကိုရကစတမားဆိုမဲ့ကိုဖြူမြာလူရင်းတွေဖြစ်နေကြလို့ဘူးလားလို့အဲ့ဒါတပည့်တယောက်ကြောင့်တယောက်တိထားရအောင်လို့စုံစမ်းပြီးတာပြောပြောတော့လေအဲ့တန်လေးတစ်ခါမှမပါဘူးပြည်သားစုဝင်ဖြစ်စင်လားဆောဟဲ့မင်းကမိသားစုဒီကနေလာဟဲ့အမလေးလီလီသူကလေအိမ်မှာဟင်းနေကြရင်ခိုးစားနေကြတဲ့စာဦးစာပြားကိုနှိုက်စားတာလက်ရင်နေပြီးအိုးဒါဆိုငါဒီလိုသခိုးမောင်မှာအိမ်မှာမွေးသားမိရတာဖြစ်နေတာပေါ့နော်ဟင်ဒ
တချင်းချင်းကြလဲငါစီကနှိုက်စားမယ်ပေါ့ဟုတ်လားရိုးရမလို့ပါမေဟင်တိတ်ဆန်းတိတ်ဆန်းဘာလို့ရလဲဟင်ကြောက်သားလို့ဖြံသားပါလေချီနီးလေဟင်းဦးသာနှိုက်စားလို့ရတယ်ပွဲတော်ဥတော်နှိုက်စားမယ်မကြမ်းနဲ့နော်ရတဲ့သွားမယ်ဟုတ်ကဲ့ပါနောက်ဆင်နေပါမယ်ဒီပါဟေလီယောအိမ်နေနေတာပါဖြစ်ငါအင်တာဗျူးလာရိုက်မယ်လေအဲ့ဒါကြောင့်မလို့ဒီဇိုင်နာဆိုတော့ဒီလောက်တင်ထားမှဖြစ်မှာပေါ့ညီဆိုတာလည်းလေငါမပြင်းနဲ့ပြင်းလဲဝုန်းကိုကြီးလဲအဲကော်ကားကြီးအများကြီးပဲတော့ဘွားကြီးအဲ့ဒါကော်ကားကြီးမဟုတ်ဘူးတန်ကားကြီးဈေးနှုန်းကအခြေတည်နော်ဘွားကြီးရဲ့ရှင်းအစော်ကင်းနေလေဒါမျိုးတွေရှိမဝယ်နိုင်ပါဘူးမလေးဖျားဖျားသူ့လင်ကားတွေပြောတော့ငါကဲ့သွားလိုက်တာဟဲ့ရှဲလေးရောက်နေရပြီလားကိုဖြူရောက်ပြီကြီးကိုဖြူရန်တန်နေရပဲကိုဖြူရဲ့မလေးဟိုတကယ်ချင်းနေလဲကားကြီးချင်းလို့ပြီးတော့ကိုဖြူနဲ့လဲဟိုမစ္စတာဘီဒီလို့ခေါ်လာတာဟိုကားကြီးချင်းနာသူအော်ကျွန်တော်တို့ကလည်းမှာဟောဟုတ်ကဲ့ပါဗျာဟုတ်ကဲ့ပါဗျာကျွန်တော်ကိုဖြူပါဟုတ်ကဲ့ခင်ဗျတွေ့ရဝမ်းသာပါတယ်တွေ့ရဝမ်းသာပါတယ်ဗျာလုံကတော့ကြီးရပဲနော်ပါရတဲ့အများကြီးပဲပရောခန်းရတယ်နော်ဟုတ်ကဲ့အဲသူကြာလှုပ်လိုက်တော့လေဟုတ်ကဲ့သူတော်လေးလေဒုနာမဲတန်းလူပြုံမိပါတန်းလူပြုံမိပါတရားတော်ဝင်သားလိုက်တာဟုတ်ကဲ့ပါပါလေအတူတူတော့ OG ဘာလို့ကလဲ OG OG တော့ GO လေအတော်လုံးနဲ့မအသက်ကြီးဆုံးပဲပြီးတော့တော့ကရောဘာကရောလဲနာကရောကနာကြီးပါကနာကြီးပါခမောက်ဆောင်ခမောက်ဆောင်လူလောင်တူလောင်ပေါက်ကြက်တောက်ပြောင်းလောင်ဆောင်တူတော့သူတို့လုပ်ငန်းနေနဲ့မစ်ဆက်ပြီးရအောင်မေအဲ့ဒီကိုလွင်ကိုလွင်ရလေဟိုမြမပွဲတဲ့ဝတ်စုံလုပ်ငန်းကိုအကြီးအကျယ်လုပ်တာနာမည်ကြီးဟုတ်ကဲ့ဟုတ်ကဲ့ပါဗျာဟုတ်ကဲ့ဟော်လီယက်တယောက်ကတော့မင်းမင်းနဲ့သူက model agency လဲထောင်ထားတယ်ပြီးတော့သူကိုယ်တိုင်ကလည်း trainer လीအော်ဟုတ်ကဲ့ပါဗျာဟုတ်ကဲ့ပါတရားဝန်တာပါဟိုလုံငန်းအကြီးပဲဒါပေမဲ့လူကသင်္သရာကိုမကြည့်ဘူးเนาะဟမ်အော်ဟိုမဟုတ်ပါဘူးအသက်မကြီးဘူးလို့ငယ်သေးတယ်เนาะလို့ပြောတာဟဲ့လက်ကအမိုးတွေလည်းအားနာအောင်အလောက်တလီပြင်းနေတော့အဆဲလီအားလုံးကတငယ်ချင်းတွေလားအတူတူတည်းကြီးပဲဘုမာပဲတဲတဲကွက်ကွက်ဖြစ်သွားတယ်လေဘုမကဆမလာမြေချက်ချက်တိုင်းအောင်ခုနကတော့ကြားလိုက်တယ်ဟိုလိုချင်တာ effort နော်ရှိရတယ်မှာ effort က23သိန်းရှိတယ် model လည်းအမျိုးမျိုးရှိတယ်ကြည့်လိုက်လေစိတ်တန်းချက်ကြည့်လိုက်ပါဟမ်ကိုပြောကိုယ်တိုင်လိုက်ပြလीဟောပြပါဗောကဲလာကြလာကြကဲလာကြကဲဒါမှာခုနကတော့ကိုလင်းကိုလင်းလိုချင်တယ်ဆိုတော့ effort နော်ဒီမှာလည်း effort ပဲဒီမှာလည်း effort ပဲနော်အာစိတ်တန်းချက်ကြည့်လို့ရတယ်နော်ဟိုဒီဘက်ကတော့ buffer ရပေါ့ဒီဘက်ကကျတော့ effort ဖြစ်ပါပေါ့နော်ဖိုင်ရန်လလထားကွီပြူမလေးရိုက်ပါပေါ့ရိုက်ပါရိုက်ပါဟာပလီးငါပါပါမမြရရန်ပါကြရိုက်ရိုက်ဟိုပြိုင်ကားကိုဘက်မှာနော်ကိုမေဟာဂျူတော်လေတော်ပဲစိတ်တော်မရှိနဲ့ဂျူရေလာပါအောင်ပြောပါအောင်ဒီမှာကြူပြီးတော့များချိန်ထားကြတာလားဟင်မသိလိုက်ရဘူးနော်မဟုတ်ပါဘူးတကယ်ကြီးပြိုင်ကားလို့တင်တယ်ဆိုလို့လိုက်လာပြရပါကိုမင်းအောင်ဟိုတိတ်ပြောချင်းနေမလားရှယ်လီပြောလိုက်လေအော်ကိုပြူဟိုသူနဲ့သူနဲ့လည်းလူကြီးတွေကပေးစားကြမှာဟဲ့အဲ့ဒါပြောမှမဟုတ်ဘူးအော်ဒီလိုလားတဲ့ကိစ္စကိုပြောတာတောက်လိုက်တာအေးဘယ်လိုဖြစ်တာလဲဟဲ့မင်းလွင်ပြောလိုက်ပြောလိုက်အပိသူ့လာကြည့်တာဟဲ့ကဲမဟုတ်ပါဘူးမဟုတ်ပါဘူးမဟုတ်ပါဘူးသူ့လာကြည့်တာမဟုတ်ပါဘူးသူ့ဟာလာကြည့်ရာအဲ့ဟုတ်ပါဘူးဟိုကကားတွေကိုလာကြည့်တာလုံးမလဲဖေဖေဖေနတ်ကြီးတွေပါဖေဖေကားပါဖေဖေကားပါဖေဖေကားပါအစ်စ်ပါအေးကဲကျွန်တော်ရဲ့ရောင်းပြကံမှာအခုလိုမရင်းစရင်တွေစုံနေတဲ့အတွက်ဟိုဘသူကပဲအပေးအပေးကျွန်တော်တို့ဘက်ကအစီအပြောင်းလုပ်ပေးပါမယ်ခင်ဗျာဟိုဒီကညီမလေးတို့ကပြိုင်ကားကြည့်နေမှာဟုတ်ပါရဲ့ရှင်အဲ့ဒါလက်ပြပေးပါအော်ဟုတ်တာဗောကိုကြီးဟိုသူတို့လေဟိုဘက်ကဝေဝေခေါ်သွားပေးလိုက်ပါလားနော်ဟုတ်တယ်မလားကိုကိုမင်းကလည်းဟိုကိုကိုမင်းပါတခါလေတော့မှကောင်းတော့မှာဗောဟိုကိုကိုမင်းတို့ကလေဟိုတာမန်မိတ်ဆွေတွေမဟုတ်တော့ဘူးလေဟိုအိမ်နံပါတ်တွေပြည့်နေကြပြီမလားနော်ကိုကိုပြောဟုတ်ပါတယ်တကယ်ကိုလိုက်ဖက်ပါတယ်ဗျာနေနဲ့လားရွှေနဲ့မြပါပဲဝုန်းနေဟလားရှယ်လီရှယ်လီတဘောဟုတ်ကောဘလို့ပြောလဲဘာလဲဒီကြောက်
ข้ามาพี่ชินเข้ามาพี่ชินนี่ไอ้จ๊ะโป้ဆိုတဲ့နာမည်ကိုခဏခဏကြားနေရတယ်နော်အဲ့ဒါဘာအဓိပ္ပာယ်လဲဩအဲ့ဒါဘာမှမဟုတ်ဘူးတိလားဟိုအနာမည်ရှင်းပြမယ်အဲ့ဒီအကြောင်းကိုရှင်းပြမယ်ဓပ်ပေါ်ဆိုတာငင်းနာမည်ငငယ်တော့ကလေခေါင်းမှာဓာတ်တီပေါ်လို့တချိန်လုံးခေါင်းမှာပေါ်နေနေရတာအဲ့ဒါအကြောင်းမလို့သူ့ဓာတ်ပေးရဓပ်ပေါ်ဟုတ်တယ်တော့မေဟုတ်ပါတယ်ဟုတ်ပါတယ်ဟောကြည့်လဲကြည့်လားအခုဒီဇိုင်းနာဖြစ်တယ်မလားဒီဇိုင်းနာဖြစ်တော့ခက်ပါလဲစာငင်တော့လေအဲ့မှာရှိရတယ်เชลลี่โทรได้มาเชลลี่เชลลี่เดบอสโทรติดตามมาเว้ยเอ๊ะโหดัดดิชื่อดีล่ะเดบอสมายเลยมาเลยคุณไปดิครับเลยนะเลยนะအော်ရေလင်းဘူးမရောက်လာပြီလားအခုမဆိုးကြီးတစင်းပြီးလို့ရှိရင်မင်းစင်းကိုရိုက်မှာဟုတ်ဆရာစင်းနံပါတ်က9မင်းကအိမ်မနေနဲ့ဗော်ဒီကစားတဲ့ခန်းကွာဟုတ်နော်အဲ့တော့မင်းအပေါ်ကြီးချွတ်ဆန်းကွာဟဲ့ဟုတ်ပြီမင်းစီးရပါရောပါလားပါတယ်ဆရာဟုတ်ရေလိမ့်ဆန်းကွာမစလေးပါညစံမမင်းရှိပါရှင်။ဟုတ်ကကိုပြိုးတဲ့အောင်ဖုန်းမပူလိုက်ရင်ဟုတ်ပါတယ်။အခုဖုန်းခိုင်းတာဘာလို့လဲ။အန်ဒီယာသူ့မိပါ။အော်အန်ဒီသမီးပါ။ဟိုရှယ်လီရှယ်လီပါ။အော်ရှယ်လီလား။ဘာကိစ္စလဲပြော။ဟိုဘွားလေးရဲ့ဒီဟိုအန်ဒီတို့အပ်ထားတဲ့ဟိုဒီဇိုင်းကိစ္စလေးအဲ့ဒါဟိုကိုပြိုးနဲ့စကားနည်းနည်းတော့ပြောချင်လို့ကိုပြိုးရှိလာရင်ဒါမရှိဘူးကွ။ตุ๊ลุกิซันเนี่ยငညာခီးစင်ခဏထွက်သွားလို့ပါအန်ဒီကိုပြောလဲရပါတယ်ဟောအဲ့ဒါဆိုလေဟိုအန်ဒီဟိုကိုဖြိုးနဲ့စကားပြောလဲစားဆိုတော့ဟိုကိုဖြိုးပြန်လာမှာပဲတမီးနောက်တစ်ခေါက်ပြန်ဆက်ပါမယ်เนาะ sorry ပါအန်ဒီရေကောင်းပါပြီကိုယ်ကောင်းပါပြီပါပြန်လာရင်အန်ဒီပြောပြလိုက်မယ်เนาะဟုတ်ကဲ့ပါအန်ဒီကျေးဇူးတင်ပါတယ်အန်ဒီဟိုအန်ဒီကျမချမ်းသာပါသေးရှင်အန်ဒီကံကောင်းပါသေးရှင်အန်ဒီဒါပဲเนาะပြူတယ်နော်ဟဲ့ဘာလို့ပြောရလဲအော်မဟုတ်ပါဘူးမေဘာလို့ဖိဖို့ပေါ်မှာတက်လာတာကားနာလေးပြူလို့တဲ့အဲ့တရေပတ်နေတာအေးရပေါ်လေပေါ်လေဘာပေါ်တာလဲတာအလုံးငောင်းပြောတာนักเก็ตครับขณะนี้เบราชิจาป่วยนี่ยောက်ล่ะตรุ้มล่ะไอ้ตัวตะบงตะบงตัวย้ายล่ะย้ายอ๋อดิตะมี้โดเลยย้ายไปนี่จ้ะเว้ยแล้วอุตั้นแล่อ่ะเลยตัวรู้ไฉ่ไปตาแกน้องไอ้ไปอุตั้นดิไอ้กายมาล่ะโอเคน้องตะမျိုးชื่อดีดิได้ล้อเสร็จดิยิงนี่ไปอีกโอเคคือย้ายเลยได้โอเคเดี๋ยวพี่ดีอ่ะเนี่ยเพื่อนชื่อปอประทับโอ้พี่เดียวนี่ย่าพี่เอาตัวส่งแล้วဟုတ်လဲလိုက်မယ်လေကဲစီစီဒီကိုလဲကြည့်ပါဦးကဲလာနော်ရှင်ဆိုဒီပါလေထောင်းနာထောင်းနာဆိုညီဘန်းအန္တနာတော်ရှုံးပေးရတယ်လာပြီလာပြီအမလီကိုဝတ်ကိုဟာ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 ဟ
ဘက်ရတာရလာကိုစတစီချောက်လေးရတော့ဒုတ်ကိုချောက်တယ်အချောက်မလေးပါကွာမင်းလိုက်ကြည့်နေလိုက်တာမင်းမင်းကလေးတယောက်ကိုလိုက်ကြည့်နေတဲ့အတိုင်းဘာဖြစ်လဲဖေအောင်ငါကြဘူးတာတော့အဲ့လိုပုံစံမျိုးကြိုက်တဲ့သူကအဲ့လိုပုံစံမျိုးတွေဖြစ်သွားတယ်ဟာရပုံစံမှာကွာဖေလည်းငါရုတ်တရက်မို့ကြည့်လိုက်မိတာပါဟိုတနေ့ကူပြူးရှီကိုဖုန်းဆက်သေးတယ်ကိုပြောအိုဘာစီးသွားနေရဆိုအော်ဟုတ်တယ်ရှယ်လီကျွန်တော်လိုပဲခဏခဏသွားရတယ်အလုပ်ကိစ္စပါပဲဩဒီမှာလေလီရှယ်လီရဲ့လေကူပြူးရဲ့အလုပ်တွေကိုလေนี่เซลุบินี่บ่าเลยนี่ลูกอ่าอะไรอากูอ่ะล่ะกูเพียวเปลี่ยนกันได้ไซส์นี้เปลี่ยนพี่ตัวพี่จี้ไล่ป่าวชิฮ่าเก็บไปบารีซินน่ะเมียผิดเนี่ยก้าได้ดีซะကမ္ဘာမို့မေးမေးတဲ့ကျုပ်ဆက်ဦးပြစားတယ်ကျေကျောက်ဝန်ထမ်းနေရလာစားတူတော့ငါတော့ဘာကမှမကြောက်ဘာသာမှမကြိုင်းလဲဘာမှမပြောပဲနေပါလားဦးလေးရယ်ဦးလေးရယ်လဲဘာဒီချုပ်ပြောနေမှန်းကိုမသိဘူးပုံလေးမင်းစီကဘာသာမှမကြောက်တော့ငါလည်းမနေတတ်ဘူးဒီကောင်တော့တခါတလေလာတဲ့ကောင်ဆိုတော့ဒီကောင်နေတတ်တယ်ကျွန်တော်လည်းသိရင်နေရပြီဟုတ်တယ်ကျွန်တော်ဘာဖြစ်နေတယ်လဲဆိုတော့ဦးလေးတို့သိရင်နေတယ်လို့ပဲကျွန်တော်ကိုကျွန်တော်လည်းသိရင်နေတာအာအဲ့ဒါကြီးတော့မင်းကိုမင်းတော့မသိတော့ဘူးဆိုတော့ဟာကျွန်တော်ကကျွန်တော်ကိုကျွန်တော်မသိတာမဟုတ်ဘူးကျွန်တော်ရဲ့ခံစားချက်ကိုမသိတာနားမလဲတာအင်းအေးဒီစိုးရဲမင်းမရှာလေးဗျာအားလေးကျွန်တော်ရှင်နေရတနေ့ရမှာရှိရှိနေတယ်ကျွန်တော်အယုံထဲကိုရောက်ရောက်လာတယ်ဦးလေးရအားတော့မရှိတယ်ဘူးမရောက်တယ်ဘူးလေဖြစ်လည်းမဖြစ်နိုင်ဘူးဖြစ်ကိုလည်းမဖြစ်ရဘူးဗျာအဲ့ဒါကျွန်တော်ဘာဖြစ်နေရလဲကဲဟာလေမင်းကဘိုးဆန်းညင်းတာလားအေးဟာမင်းကမင်းဒီနိုင်ငံမှာမရဘူးလေကွာဟာ तू ကညည်းရလို့ပြောနေတာဟုတ်ဟဲ့အောင်ငါညည်းရလို့ပြောနေတာမဟုတ်ဘူးမစင်စားဘဲနဲ့ရောက်ရောက်လာလာမထက်ထားဘဲနဲ့ရှိရှိနေတာအဲ့ဒါပြဿနာတက်နေတာမင်းလည်းမခံနိုင်မရှိပါဘူးကွာအဲ့ဒါတော့ဟုတ်တယ်မင်းမသိစိတ်ကိုလက်ခံထားလို့ဖြစ်လေอ๋อตีสิล่ะไม่ตีสิล่ะฉันเลยไม่เต้ก้วยหรอกอูเลยอ่ะฉันตู้เหลงนี่ก็ตลอดนี่ก็ขันซ้ามินี่ล่ะอ่ามีมีแล้วซื้อมาแกมีมีเนี่ยตบตู่มาพูมีอ่ะเนี่ยเสร็จไม่จูซ่ามาแล้วกว่าเราမျိုးเดิมมานี่อฉ่อมะลิงสรว่าไม่ชื่อดิอ่าอูเลยอ่ะแหละเปียอูเลยเปียก็มาปู่ซ้อนนี่อ่ะเจ้าหมดลิฉันก็บดูมาไม่เปียเจินมั้ยเนี่ยกั๊กโกเตียวแท้ไปก้าวชินนี่ล่ะฮ่าเจ้าเมเม้เมเม้ตะกาพ่นซะเจ้าไปทั่วมะล่ะไปบ่าเล่าน่ะเลยเมเม้งคลีเตี่ยวเนี่ยตึกขาวแง่มาบ่กว่าน้ํามาซินสาดามาบ่อ้อมมาแอ่ก้องส่องก้องนี่อกส่งได้พี่เมวิ่เสียชื่อวิ่พี่ซินล่ะแกจ้าล่ะไอ้อ่ะเมอคันเนี่ยทั่วมะล่ะโหลงาบักอ่ะช่อไปเลยโหลไม่ทินแน่เนาะဒီနေ့မင်းတို့ညံတဲ့ဘောငါမဖြစ်ဖြစ်အောင်လုပ်ပါအားနာလိုက်ကြဗျာဟုတ်စားချောက်ပါတောင်းချောက်ပါလုပ်ပါဟိုကိုလူရင်းနေပဲပြောပြဘဘရင်းနေပေါ့လုပ်ပါစားချောက်ပါ
အပြစ်အောင်လာလိုက်တယ်ကျမလေးတော်သားပြစ်ချင်တာမဟုတ်ဘူးတော်သမီးပဲပြစ်ချင်တာကျမလေးမိမမေးလာရင်ယောက်ျားမေးလာကြည့်ပါလားဒီပွဲနဲ့လေအချင်းချင်းပြောတဲ့ကောင်ဟာအဲ့ you တာကျမကအမှန်ပဲတာကျမပဲနော်ကျမလေးတော်လာတဲ့နေခွင့်ပေးပါကျမဝင့်ဝင့်ခွင့်ဝင့်ကျင်တာရှင်ယောက်ျားလိုချင်လဲဆိုရင်လေယောက်ျားစစ်စစ်သာရှိုင်းလိုက်တော့မေမေမေလိုက်တော့တော်တော派爷那套送别大王捞来的，没来送别大王子呀，没操心，拿我马车。可不马车，他没得马车。哎哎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 ！车马费，车马费。可不得，白了。他们啥鱼了？啥鱼？啥里啥里？哈？这马来啥子？高呢高呢？奶奶老嘴巴。嘿，要到你个公道门，送送奶奶老太追吧。阿叔，不要命，哈，不要家跑偏了，不得眼睛，你都会犯傻逼。得眼睛，不得，得眼睛，没看。放你，放你，我给我安静。这就是爱情嘛，阿叔啊，侬哇姐姐包括阿妈侬。看不得，给的米汤养着安泰呢，喏，给的米，给的米，看不得压了啦，是啊，哎，真闹大呗，对吗？啊，给的米没压，你怕是，喏，你来留压，好的啦，先那皮的，喏，包谷不是拿来么布的，这把啊，亲呢，啊，年呢，露露包谷你拿是咯，包谷真的太闹大，叫来，我替包谷是啊。都好吧嘞，喏。哦，好吧嘞，你呀嘞，没啥事噻嘛。这个老爷子，对，那你用不用来嘛？嘿，哎打呗，哎打呗，嘿，小家里呀，哎打呗，你对面不？嗯嗯。来来来来来，我们这就放那些吧。哎，我们来，我们来，我们来打风。把那地方拉边来。把那拉边，我把那拉过来。刘小八，这怎么，这怎么样？我要溜达，我要溜达溜达来，你弄，我要溜达来。也是爹爷，也是爹。啊，把我搞成溜达嘞，把你溜达。阿叔，十六年咯，一台嘞，一台嘞，得啦，好，阿姑，塞，好的，哈。哦，我这弟弟在被猪里夹了啦，阿哪来担心？ทีนี้อ่ะพุ่งเสร็จแล้วโอ้ถูกเด้อโอ้ตอนนี้กูกูบิ้วเดียวบ่พังก็ขนาดตัวเลยฮะอะไรก็ไม่รู้จักมั้ยนี่ฮะพาไปเลยพังก็มาพาไปเลยพาไปป่าวกูเพชรสารนี่เพชรจริงโอ้กูเพชรสารจนเราไปเกเลยยาบาเด้โหตูเลี่ยแหละดิเนี่ยญาตินี่ถ้าหมูมะเน่พันสุเปลี่ยนแล้วมาอ๋อเลยต่อบาดีเยกูมวยเดียดิกูลาแม่ซันดี้สรอกหมี่เจกูกูบิ้วกูซะซะไปพี่เนาะโอเคโอ้บัดดี้เพรเซนต์นี่บาดิมะโลบาบูโลลูกคนเตี่ยวชิ้นนี่เนี่ยยาบาบีโล
ိတ်စားပေးတာပဲတပည့်တရားရောလွတ်လန်းရတဲ့ဥစ္စာပဲဟုတ်အဲ့လိုလည်းမလုပ်ချင်ပါဘူးဟိုလေဟိုဟိုလီလီရလေကိုပြုတ်ပေါ်မှာတံပိုးမထားရရောက်ပါဆိုလို့ကိုတိုင်လာဖိတ်တာပါလို့ဟုတ်အဲ့ဒါလည်းပြောပြပေးနော်ပြောပါပြောပါခင်ဒီလိုတင်ပါလေရှင်ကိုပြုတ်ပါဦးရှင်မလေးချစ်စမ်းခွင့်ပြုပါဦးရှင်ဆိုရအတန်လေးကလူရဲ့နှောင်းตายလိုက်တာဒါမဲ့ဘလာကြီးရတော့ငါနဲ့တောင်းနေဟိုကောင်းတော့ဒုက္ခပဲ Happy birthday to you. Happy birthday to you. Happy birthday dear Sherry. Happy တငယ်ချင်းမိတ်ဆွေတင်ခအားလုံးကိုချေကြီးအများကြီးကျေးဇူးတင်ပါတယ်မင်္ဂလာညချမ်းလေးပါရှင်။အိုးတငယ်ချင်းတွေပြေးနေကြပြီလားပြေးပါဘူးပြေးဘူး။အိုးမတိပါဘူးစောစောတုန်းကလေကိမှုတွေခွဲကိမှုတွေခွန်နေတော့လေတငယ်ချင်းတွေပြေးနေကြပြီအောင်းမေလို့ပြေးပါဘူးပြေးဘူးကျေးဇူးတင်ပါတယ်ကိုလေးဖြိုပြီးအစီအစဉ်လေးလေးပါတယ်လားအဲ့ဒါလေးကိုလေအားပေးကြပါအောင်လို့哦တခုတော့ပြောစင်တယ်မိကလေးတယောက်ရဲ့အချစ်ကိုဘူဒီခင်တီလို့ကျင်းသေးတာကောင်းလို့ရှိเจ้า
你要把这手机给我，俺老张拿着烟口那冒呢，你那谁还嫌你当破烂干了去？你还挨冤不？你莫了，快点去！你他妈想呢？喏，俺爸爱骂喏。给多少嘛？你老张有点炸不给，你给老张比较点啊？对吧？还有什么？咱们是啥路呀？你得解放了啊！那多大？咱俩没那，那里面那个人老厉害呢，俺也是敢开骂喏。大爷。 大爷，你妈把我骂哭。给多少嘛？我问哪里有，看哪里没来电脑，看哪里吧啊！给来一个，家里。老三，老三，小王，啊，老三，你别来。还没来家？都堆积你了，都是要写的，你们一直在那骂了。阿江，不要说，看，没有把握。好，什么？我说，没有没有你的，别忘。 明天不要没事干，把你小表娘的，要家里把我给俺妈的，对吧？明天过了可以没有上午，咱去上班。哎呀，咱妈办的呢，要家里的，别没看哦。给，不劳碌，明天我来过。要家里是吧？明天来地里的，你没去那边批评，要家里边批评，路不对，俺他妈糊弄，对吧？你讲可以没去的了，你说家务怎么了？咱俺没得呢。啊，那就我呗，我帮我。 走走走，要不到了走吧。弟弟，没呀，来过，我这掉的出来。哎，我今天早上来过，哪有？我没呀，弟弟。我没呀，来过，给，查来着，我过两天过一下。走，来。 Hello， 丢了。丢了。Pinky吧。哦，嗯。风那么大，谁知道有的慢慢来不及多了。哟，阿吉啥事？没有，我丢。Pinky，我没来的，那天肯定是他丢进了吧？哦，那里啊，你讲没有呢？爸妈没丢来没有？啊。 คุณสงสัยเปล่าคุณพี่จะเป็นอะไรจำเป็นหรือเปล่าใช่ป่ะเนี่ยเพื่อนน้ำชีบอกว่าจงใจเลือกกูยังไงจ้าเว้ยดูเรื่อยจะยืดตัวในใจมันหรือเปล่าจ้าเว้ยมั้งล่ะเอาไงอ่าเขาเด้อกูยุ่งกันมาแล้วลงนี่เขาเอ๊ะไม่จ้าเว้ยหรอ ผมไม่ใช่มาเลยกว่าปิงกี้ปิงกี้โอ้เมื่อสิบปีแล้วสิครับคนนี้อาตุกูมุนีบ้างมาอาตุกูนี่เป็นอะไรดาวเจ้าตัวเดียวเลยอาตุกูเด็กก็ฟงเสียบีบีอ่ะทำไมฮามูไม่เคยส่งเนาะเชื่อเลยเหรอคุณรู้ไหมพี่กับผมเชื่อสิเนี่ยพี่รู้เลยมั้ยเมื่อนั้นเมื่อนี้ส่งเนี่ยแทนอยู่ช่างมาเลยมาสว่าเลยลูกว่าอ๋อเหรอมาดูยิ้มเลยกูนี่เป็นอะไรจ้ะเนาะแต่แกส่งยาวจ้าเจ้าเจ้าเนาะเชื่อได้กี่สังอาบ้ามากูนี่เสียมาลูกพว
แกไม่ได้เลยว่ะอีว่ะกว่าแธงคิวแธงคิวอะดูเลตุดีเปียวพาเลอูเลยอ่ะนี่นกคุณน่ะกระซ้านี่แหละจ้ะโหช่องมาเล่ปัดช่องนี่ล่ะยอเอ้ช่องมาเลยเอ้ช่องมามาเลยเสียเลียจะไปเปลี่ยนกี่เลยโหหลุล่ะอูเลยอ่ะฮะงาเดียวแท้มีน่ะหมูกูดีก้องน้องปะเลยเกเรเมจีโหดเลยว่ะเมี้ยวช่องนี่อ่ะอ้าวบ่รู้ดาเลยว่ะ
เฮ้ยเอามีเอามีตรีท้าเนาะดูดูดิอ่ะจောက်อ่ะตรุดิอ่ะดิตรุดพิชนาพิบลาวูโซยด่าเนี่ยกะไปโชว์ตัวราโหว่าโหมูดิอ่ะป่องอีเมอันเนี่ยเหมียอ่ะเด้อย่ามาตั้วซ่าอ๋อเมียแหละกว่างาตั้วซ่าเสียล่ะกว่าบ่รู้ซ่ามาเลยเมียได้เป๋ไม่ใช่อ่ะเอ้ออูเล่ပြောตะโหลเว้ยกว่าตรีรอท้ามาอืมเฮ้ยลิลิเอ้ยไอ้บวยอ่ะดิ คอสเมติกปิสซีรีโอติกะทาไปจอญาแม่ปวยสุบิเมแม่คลีรีโอปวยทั่วมาแม่ลิลิเอแฟชั่นนี่โหละลิติจะปูบิปะอองอ่องเมียวลงอ่ะอืมตูเมียปวยโหลาไปกระลุงติสันเนี่ยจีซันจะมาเวเฮ้ยอะไรจี้รออะไรคอมพานีอ่ะลิเมเมละเทโหไอ้ปวยตะปวยลงแท้ไล่ตาคูซามาราเอ๊ะมิลวยจะมามองแน่เนาะชื่อเมียมาวิสงนี่แหละปามาลิ สกุยบ่เอ้ตูมะปวยโกกวยพี่อ๋องโลอ่ะมาสมาร์ทเวตองแม่หมกล่ะช่างไล่ตาอีอาจารย์ก็เอ๊ะๆนี่ล่ะเว้ยจีนัดจ้ะสมาร์ทเวอ่ะดิชิเอเยนั่นๆเยดีนั่นๆเนี่ยลิเวปวยอ่ะอ้าไปอ่ะปวยไม่อ่ะสิปวยปวยปวยกูบ่าวนจิมาสรุปเสียงดิสุดยอดอะมะลิสุดตาจ้าเอ้ตะยกกระหนุ่มแล้วตองไปโยยะมะเปีย แต่แม่หอบป่ะเหงาเราแลไอ้เว็บเป็ดดอกเหมียมาจ่มเลยไม่ติดป่าวเฮ้ยปีหน้ามาเสียตังเงินเดียวแลเหี่ยวตาเหมียวไม่เปียวอะไรบ่อ่ะเฮ้ยเมเมนี่อ่ะนักข้างมวยนี่เนาะนี่อ่ะเสียไก่วนเลยตะเพ้ดูบ่าวรู้นี่อ่ะเป็ดม้านี่ยาถ่าเลยมีจังเม็ดตาเจ้าเหมี่ยวไปไล่มีบ่าวกูป่วยด้วยแลอยู่นี่สิเป็นเดียวเนี่ยอยู่ถ่าโห เฮ้ยตามมาแล้วอ่ะอ่ะลาบลาบอืมอีกเว้ยอะไรจอญามาบอดี้โลชั่นเนาะเดย์ครีมไนท์ครีมนี่แหละปามาสรอกโจซะมาอะเนี่ยคณะกูชุบไล่ยิงสักทีเพียงแม้หาที่ยิงท่าเด้อ้าเฮ้ยปลิ๊ก ฉันยังจะมาเอ๊ะงับแต่กำลังดูเลยชุดจ่าบ้าบ้าอุ้มแม่ตู้เนี่ยเจ็ดแน่เด้เจ็ดแน่เด้ยูโน่บอลนี่ว่าจะต้องมาคุยกับนายมาอะไรงับไปเลยใช่ไหมเอ๊ะนี่สุดาเลยอะไรกูบ้าเลยเดี๋ยวต้องหลังตีดีมากจ้าเฮ้ยสกายเปลี่ยนกันแล้วเบ๊ะแต่ไงเลยเป็นเล็บป่ะเฮ้ยแต่ไงเบอร์พูมินี่มินี่ใช่ไหมพี่เราดิ จะกูมาสวยแล้วมีเบลลี่เอ๊ะแล้วกูเปล่าไม่บอกเฮ้ยสติกับกูเปล่ามาแล้วฮัลโหลอ๋อแอนตี้ล่ะเชลลี่บ้าแอนตี้ไม่ใช่บ้าชิงดีโลบ้ากวยเปล่ามาแล้วอ้าหน่าบ้าเลยแต่แม้ไม่เปล่าหรอกอ่ะแล้วไม่ผิดหรอกเปล่ามาเว้ยเชลลี่เสียปิงกี้ဆိုတယ်မင်းမရှာလေးတယောက်ကအန်နီတာနာကိုရှောက်လိုက်နေတယ်တဲ့အဲ့ဒါဘာလုပ်တာလဲဘာသဘောလဲဒီလိုမဖြစ်တဲ့ကိုမလုပ်တဲ့ကိုလေ เชลลี่อ่ะก็ลูกโกทิ้งไปบ่อันนี้อ่ะล้ําเปียวอ่ะล่ะบ้าทําไปเนาะอ๋อโอเคโอเคกูอ่ะมีกูอ่ะมีฮะฮะอะเมลี่จ้าลงมากําหยาดดีล่ะเอ้งามารอลีไปน้องจอกพี่ๆไกลละยาล่ะ เอาเต้นตู้เตะตาวันนี้เจียวลงได้ยาล่ะอืออกูก็ดงอยู่ชูบอกเตะตัวชูผอกไล่โหลงามารอกวนได้ปะตู้มันไม่ติดหรอกเลยก็มาเตะเตะลิเตะเตะเจียวไปกวนได้ยาได้ล่ะไม่ไม่รู้เปียวนี่ล่ะเลยตะมี้รอดอกอเมสิกามาชูผอกป่าวตะมี้แลดูๆเว้ยเนาะไอ้น้องเจ้าพี่นี้เนี่ยล่ะดิอเมเอลุกขันซ้าเนี่ยเราตะมี้ไม่จี้อ่ะปูตะนาบาเลยเฮ้ยนี่น้องอ่ะตะหมอนี่น้องเปียวนี่อ่ะไม่เข้าป่าวอะล่ะจะดีเส้นมาอีกกันไป เฮ้อะไรเส้นมาเป็นเลขจุดท่าจ้าไปเลยตู้เล่นงานมาเปียวบุลงมยงยิ่งโชว์บอกเดี๋ยวสุดาฮัตติมาเนาะเขยยังต้องตอกจีบวัดท่าราตีมาอันยงยิ่งใส่ยันนับท่าเลยตาเลยอ๋อที่อยู่เปียวเนี่ยล่ะที่เราไม่ตีเลยอะไรนี่กูมาทีเดียวจะเอาเล็บสั้นเล็บเปียวมันนี่บาดเนาะนี่ยาลีงานนี้เดี๋ยวได้มันนี่ลูก อากูโกพิโอเมียงเขาฟงเซบีฟงเซบีฟงเซบีมาเปียวอะไรบาเปียวอะไร
ี่กูพิวนาบูตะกอกๆชอบไล่หนีเด้อซูเออญีสนายจ่อสลันโกหัวป่วยจาไล่ตาอ๋อเมียมาเลียบาสนายจ่อลุเลยเอ้งากูพิวขอตะกวานี่เราเนินตี้ยะท่านเนี่ยตวานไล่ตัวสนายจ่อตัวผิดตาบ่ให้น้ําไม่เลยอุล่ะที่มาไม่เป็นกี่เนเน่งานเนี่ยอมิวอิญจี้อยู่เนาะอิญจาคอกๆจี้อยู่งาดิโลสกาไม่มาเปียวจินบุเออญีเบกกะเนี่ยซินญีมางาก็တော့ว่าไม่ช่อไหนงาเนี่ยน่ะสิสีบะตองเนี่ยเมย์อู้แม่บ่รู้ล่ะเออมามีมากันได้บ่รู้ไล่ท่องนี่ล่ะเน่งาติเนี่ยตะตะหวยเปียวด่าตูต้องตาเลยอู้แม่แท้แม่เนี่ยชุบไม่ได้สิสีจีซูกันมาอยู่โก้ได้จีรู้เลยไม่เหี่ยวฮ่าเปียงเมียนี่เปียวนี่เปียนมาบีโกอีญาม่าเล่าอะล่ะเลยพี่ไม่เปียวนี่บาเน่โกอีบลาไปตาควยเลิกไปถ้าเลิกไปถ้าญาม่าเล่าเมนกะเล่เว่เลยฉิ่งแตนเนาะเมนกะเล่เนี่ยขันซ้าเจ็ดสัวพ่อล่ะล่ะเว่ตาตะบอดเนี่ยมั้ยอะมันแล่นมาได้งาแต่นี่งาเปลี่ยนแล่นมาได้เฮ้พยาพยางาดีโลอตမျိုးถั่วอย่างเลยตู้กะลงซะลงงาดีโลอตမျိုးถั่วตาติล่ะดาบิงนี่เยตะบาวะสู่ราวุเลยตะชาลูกเดวะอยู่วะอะสู่งาเลยวะไปไล่ไปโกเผียวเนี่ยโดดลามาวะเนี่ยไม่ชาบูควยไม่ลุบูควยไม่ปิวบูตะบอเลยไม่ตู่บูตุยตาเฮียนจี้ดิยันตูมาผิดฉินมุเนาะม้งตาโหจุ้ยไล่มั้ยดิอัจฉินตุยเยสิกเคยอยู่อ่ะมั้ยสุดอภิเมือง่าไม่ผิดฉินมุเอ้อหนีบ่าลุออกมั้ยสุดาอูนี่อ่ะนี่สิ้นซาโกผู้เนี่ยอ่ะรอตะตาลงตะบอไม่ถูกบุไม่ไปซาบุถ้าเว้ยมันเลยเชลีมาเนี่ยตามรู้เนี่ยญีโดตุ๊ดๆบัวเนี่ยมาจုံอยู่ยะจ้าနေจ๋าบ่าปายชินเนี่ยจะมาหนึ่งเต็งเนี่ยล่ะหนึ่งก้นเนี่ยล่ะเปียวอ๋อทุกข์อ่ะเว้ยชินเนี่ยหนึ่งก้นเสียล่ะชินขันธ์หน้าเนี่ยเราจิบิจะมาไม่จิ๊ดเลยเปียวน่ะบ่าชินลิลิผิดกับขันธ์ว่าเลยกูผิดว่าญัสิจ่ายจ่ายพี่ผิดก็ไปจ่ามาเฮ้มีเลยนี่ไหนลงไม่ได้บยันบ่าเลยชอบเปียวไม่ได้เนาะนี่เปียวได้อเส้นงูไม่อยากเตียวอะกูหางาญมะตุ๊ดน้องกูตะกอกๆไล่นี่ดาอะเด้แกถ้าเราမျိုးยุไล่ตาเนมาป่อแกอะบลีบลูนี่เปียวได้ล่ะแลง่าโหหิตุ๊ดเฮ้ดีนี่นักค้ามวยนี่ง่าวงแน่นี่ล่ะหละหิเฮ้ญีรอแลกูจิ๊ดสาวิเปียวจ๋าตุ๊ดอยวยดิอะเต้กล้วยปุ๊ดเลยอยวยดิเวอุษาทีมาအသေးကွေးတွေဆိုတာလူမျိုးမေးဘာသာမေးအသေးကွေးမရှိပါဘူး။ဒါသဘာဝပဲလေ။ဒီရှင်လီမရှင်ဟာလေရှင်တငယ်ထောင်းရင်ရှင်ကြီးမလေးအဲ့တငယ်တော့ပါသွားမှာဆိုလို့ဆိုပြီးဟိုးငငယ်လေးတွေကအစင်မအောင်လေအတူမလို့တာဝဲကြီးတွေမျိုးမျိုးလုံးပြီးနေတာ။ဟောအချင်းတန်းတော့လေအစင်မအစင်မပဲပို့ဘူးလား။ဟင်။အဲ့ဆိုဒီမှာအချင်းကြိုက်ကလုံးဆန်ထားတာမအောင်မြင်ဘူးပေါ့။ဒါပဲပေါ့မအောင်မြင်ဘူးပေါ့။ရှင်အောင်မြင်ရင်စီစဉ်နေပြောင်းအောင်မယ်လေ။ဟင်ဘလို့ပြောမှာလဲ။အော်ကိုပြောရှင်းကြမလေးကိုအခုချိန်မှာအစင်းဆိုပြီးတော့မသိသေးတာဘာမှမဖြစ်နေနဲ့အခုချိန်ကရှင်းကြမနောက်ကတကောက်ကောက်လိုက်နေတာဆိုတော့မကြာခင်မသိသွားနိုင်တယ်လေ။အဲ့ဒါပြဿနာပဲ။အဲ့ဒါဆိုပြောနေရှင်နေပူလိုက်တာဘလို့လို့ရမလဲ။ကီကီမလေးလေးလင်းလို့ရှင်နေပြီလားမသိပါဘူးရှင်။ဟမ်အဲ့ဒါဆိုမရှင်းလား။လင်းပေးသားလား။ဟမ်လူတက်ပေးသားမှာလဲ။ဟုတ်တော့ဒုက္ခကယောက်ျားပြေးလိုက်ဆိုတာကိုပြောမဟုတ်တဲ့ဒစ်ပစ်လူတယောက်နဲ့ပေးသားလိုက်ပေါ့။ဟုတ်တော့ပြေ။အပလီကိုရမယ်တွေ့တွေ့ဘူးလားအဲ့ကိစ္စကိုမေ့နေတာသူ့လေးပေးတယ်လည်းနားအိပ်သွားပြီနော်ဒါပဲပေါ့ဖလေဘွားကြီးအားကိုရတယ်တင်းတဲ့ချင်းတဲ့ရိုက်ပါဦးအဲ့ချင်းတဲ့မှန်တယ်မှန်တယ်အဲ့လိုပေးစားအမေနော်ဒါလည်းတတ်နေတာပဲအမလေးဘယ်လိုဟုတ်တယ်ဟုတ်တယ်ကိုမရှင်းအိပ်သွားတော့တယ်အဲ့တော့ကျမညီမနဲ့အလေးပဲဆုံးအိမ်တော်ဘက်ကိုရွေးချယ်ရမယ်ဆိုရင်ကိုရောကြီးညီမတော်တို့သိပါတယ်နော်ကိုတော်ဘုရားကိုရောကြီးရဲ့ညီမတော်ဟုတ်တော့ခါပဲဘယ်ဆိုင်ဝိုင်းကြီးတွေတွားကြည့်နေတာတော့အဲဆိုင်ဝိုင်းတဝိုင်းလုံးကအဲ့ဒါယောက်ျားတွေမိန်းမတွေအကုန်ရှိတယ်အမလေးဆိုင်ဝိုင်းနဲ့ကိုမျိုးလုံးမရောက်သေးဘူးဒီနာရှိသေးတယ်အကုန်လုံးကတော့လိမ့်နေကြပြီအေးမင်းတို့ကိုမကြည့်ဘူးဘာမှပြစ်နေလဲနော်နင်တို့လည်းမဆိုင်တဲ့ဘက်ကိုကြည့်မငါပပွားညို့လေးလာနေကြပါဟွန်းဒီဘက်ကဟဲ့
ဟဲ့ငါတို့ကိုကြည့်တော့ဟဲ့ခန်းမွေးကိုလမ်းနောက်ဖို့မစတဲ့နဲ့တော့ရက်မရပေါ်မှာရက်ကြောက်ကုန်ပြစ်ကြတော့လားဟဲ့ငါတို့ကိုကြည့်ပြပြောင်းလေလုံးလေလုံးလေအမလေကိုပြောကျမပါဝင်နေလားရှင်ကောက်သွားမယ်နော်အဖိုင်လာမကြည့်လေဟုတ်ပြီကြောက်ပါလေရှင်ကြောက်ပါတယ်ရှင်တို့လက်ညှိုးလေးနဲ့ပဲထိုးရပါတယ်ရှင်ဘာမှကိုမပြောရသေးဘူးကြောက်လိုက်တာရတယ်ရတယ်နော်စကားတစ်ခုရှိတယ်ကြီးရင်မြငယ်ရင်ကြီးတဲ့အဲ့တော့ညီမလေးနဲ့အသင့်တော်ဆုံးလူကိုပဲပါလိုက်ခံမယ်နော်ပါလိုက်ခံမယ်ပိုင်လာတော့လူပါလာပြီဘာလို့ပြန်စကားမဆုံးသေးပါဘူးပါကြီးရဲ့ရှင်မျိုးထဲမှာမင်းအသင့်တော်လူရှိသလားလို့ပြောမလို့ပါအမလေးဒီမှာအမျိုးထဲမှာတရားမှမရှိဘူးအကုန်ချောက်တယ်နော်ခဏကနောက်ဆုံးပွဲတော့ကြီးလေးတော့မှ one twin ချာအားလုံးso lona de ga ko chle rue da ga le pwin bo ko mye bu a te li kwe ma so ga le ko ye swang go ti ni khu ti do ga ma chi ye bu a te li kwe ma so ti en de ga ko ye chi rue Hey don't talk on the lwe ba mu Oh chit ko taik ma lwe bu Min cha bu ma paw chit ka ye the taik ko pyin de Mu ye twa bu ma sun sa bu Min cha bu ma paw chit ka bwa ye sai pai khu Bu sa pe lu ma phit te bu Come on, chica, what's on the song? Go ye boy to a lo a song. What's it with baby oh? Hey. Hey, tava ora le. Ai, ma ba lo lo le. Hey. Me nga nok go ba lo shao lai ni ya le lo me ni ya. Oh, da la.တတိုက်ဆိုင်စုံသွားတာပါဟဲ့ငါ့ကိုပြောင်းလာမလိမ်နဲ့ဘာမှတိုက်ဆိုင်စရာအကြောင်းမရှိဘူးနင်းငေါနောက်ကိုတမင်တခါရှောက်လိုက်နေရတော့ဟဲ့ဘာလို့ရှောက်လိုက်နေလဲဟာဖေရောအလုံးတော်မှာဒေါသကြီးနေရလဲတိုက်လာရဆိုရင်လဲဘာမှထိခိုက်သွားမှာမလို့လဲလို့ဟာငါတွေကထိခိုက်တယ်ကွာအဝိဒ္ဓရဲ့ငါ့ကိုထင်လို့ငါ့မှာမျိုးငါအထင်မခံနိုင်ဘူးမင်းတို့တခါတည်းပြောထားမယ်နော်ငါနောက်ကိုထပ်မတိုင်းနဲ့ငါပဝင်းကြီးကိုလည်းထပ်မလာနဲ့မင်းတို့ကလည်းပတ်သက်စရာဘာအကြောင်းမှမရှိဘူးမင်းကိုကူညီပေးခဲ့မိတာကွာငါအမအဲအဲ့လိုရင်တင်ပြောပါနဲ့ကူညီခဲ့တော့ကစင်နာနဲ့ကူညီခဲ့မှာမဟုတ်လားလို့အေးဟုတ်တယ်အဲ့စင်နာတက်နဲ့လေးဘာအညီဟောင်းမှမပါဘူးကွာခိခိရလည်းဘာအညီဟောင်းမှမပါပါဘူးအုံးအမတိုင်းဝခဲ့ရတယ်လေစင်ညလုံးမင်းနဲ့စုံပြီးရချင်ဖို့ရှင်မကမေလိုက်လိုက်နေခင်မိရပါဟာမေးကွာဟဲ့မင်းရောက်ကြရောက်ကြချင်းအဲ့လိုစကားမျိုးတွေပြောနေတာမင်းမရှက်ဘူးလားပြောတဲ့မင်းကမရှက်ပေမဲ့ကြားတဲ့ငါတော်ဆက်တယ်ဟဲ့မင်းကတခါတည်းအပြည့်ပြောထားမင်းတို့ပတ်ဝန်းကျင်ကိုငါလာလာနေတယ်ဆိုတာအလုပ်သဘောပဲတခြားဘာအကဲမှမရှိဘူးမင်းလည်းငါနဲ့ပတ်သက်ရင်စိတ်ကူးတော့မရင်နဲ့ကြားလာမင်းရှုံချပဲကွာကိုယ့်စဘာဝတဲ့ကြားကြားရနေပါလားဟဲ့မင်းရောက်ကြတဲ့ခုလိုမျိုးတော့ဘိုးရေလောက်နေရမင်းရှက်မရှိဘူးလားဟမ်ပြောလေကြာဟဲ့ဟဲ့ဟဲ့ဟာဘာဖြစ်သွားလဲကွာဟဲ့ခေါင်းထိတော်လားခေါင်းထိတော်လားဟမ်မထိဘူးတမန်ခေါင်းမဝါးရဟမ်ကိုကျွန်တော်ကလည်းတမ်းမြူတော့အာဘာမြင်ပါဦးရရပါတယ်သွားပါသွားပါဟုတ်ပြီပြီပြီမင်းမင်းဘုံတော့ကဘာကြီးလဲဘလို့ကြီးလဲဟမ်တော်ပြန်ပြီလို့ရှင်အော်โอเคပြီပြီမင်းငါမင်းလာပြင်းဦးလေကွာမင်းဘာတွေလုပ်ထားတာလဲဒါဟမ်ဟမ်ဟုတ်
ทำไมอ่ะทำไมอ่ะฉันไม่ได้ตัวบ้านเลยเนาะแต่เกิดอะไรทำไมไม่มาสักทีอ่ะ จะมาคุยกับฉันเอาทุกสิ่งทุกอย่างมีปัญญาบ้างฉันไม่มีอะไรจะมาให้ปู่ลงอุดมีบ้างจะมาคุณมีองค์เบี้ยปัญญาเพียงเลยปู่ย่าเวสิจะเป็นอะไรบ้างถ้าสู้ไม่ยอมไม่คิดเรื่องสิบโอ้ฮะงั้นต่อให้ได้บ่ กูไม่ได้งานเพียงในเกษตรแล้วกูมาเป็นเช่นนั่นหรอกพ่อไม่ได้งานเนี่ยเนี่ยสาบเรื่องอะไรกูว่ามีอะไรไม่ลงเนี่ยข้าสามีเนี่ยอ่ามีไม่ใช่เดียวกูพ่อพี่ลุงเอ็งลุงสวยนั่นยาร่าเลยลุงกูบอกกูไม่ได้งานเพียงมีฮึถ้าสกูมาเกี่ยวกูบ่าวมาเลยมีบ่มาทาร์เลย กูอยากขันซ่าจะดีมากกว่าอู้บ่หรือเปล่าเนี่ยฮะนี่เรื่องมั่วใช่ไหมกูจูบีมาเป็นท่าลุยมาเนาะจริงๆไม่รู้กูจูบีฮะเจนยองเว้ยทำอะไรไม่รู้เลยกูเชื่อไม่ได้เลยไม่อะไรกูอยากจะลงในโซนนี้ลูกกูน่ากูชอบในนี้นะฮะสุร คุณแม่ขันซ่าจะเจ็บแทบลุกจ้าลุกหมดเลยอ้าวมาติ๋วเฮ้ยพี่ขนาดพี่อยู่เลยมาติ๋วรู้ไม่รู้เนี่ยมาติ๋วกูยังไม่จีอ๋อกูอยู่ไม่รู้เมียกูอยู่ตัวไม่รู้เชียกูยังอยากตัวมาบ่กูอันนี้มาเลี้ยวเจ็ดอ่ะตัวนี้มาเลี้ยวแบบนี้มาเนี่ยเปล่าลุกอืมอืม ที่กี้เนี่ยนี่รู้สิมาเนี่ยพลาวสวนนี่สุดาเขาตีบาร์เลยใครไม่เช็คชี้นี่ก็กอกเปล่าไล่มาตัวเองบ่ที่กูยิ้มมาพลาวขังงานนี่อ่ะไม่เที่ยงเลยเฮ้ก็แค่มาเพื่อเพื่ออะไรสักเขาจะกี้ กี่กูพิวน้ากูปาตัวได้เช่นงาสับอีอันนี้พยายามเสียงเสียงมาตั้งหูตีจีเนี่ยพยายามเสียงคุณนี่รอดะประตูมาเลยก็รู้ไม่เอาป้ามาเลยไม่ทราบหรอกช่วยรู้เลยไม่เอาเราเดี๋ยวเลยเล่ากูรอดะแล้วลาป้าป้าเลยพี่พี่หูนี่รอดะเว้ยตอนนั้นว่าเอ้ยนี่รู้จักยังไงเนาะมาดูมีมิชลีเอ็มวานี่กูรอดาวมากลับไปพี่พี่รู้งัว กลับไปกลับไปเปลี่ยนเปลี่ยนเราส่งไม่โดนเลยเจ้าเนี่ยเราไปที่นั่นมีกี่นี่อะที่พ่อมางานในนี้ส่วนพี่เราตายอาเมนี่เนี่ยช่วยเจสุสราชีเลยไอ้เราเนี่ยมันไม่มาเลยน้องคุณเลยนี่รู้พี่อาจจะกิจสาวเล็กขามุมมันเนี่ยเดียวท่าเลยขนาดนี้พ่อเนี่ยเสียละไรไหมคุณรู้พี่อาจจะชิบหายทุกนั้นเสียละได้ปะ อันนี้ได้กี่กี้อ่ะกูอยู่ตำแหน่งกษัตริย์เสียงเอาลูกแค่มาหมดอ่ะถ้าพาว่าไปเลยอ๋อว่าเปล่ามีล่ะนี่นู่นอ่ะลีกูจะดีว่าลูกกูมาปีไหนมูเอ๊ะงั้นมาเบียวอะไรมึงเนาะงั้นช่วยแต่งงานให้ล่ะฮิมาว่ากูเชื่อลีเอ๊ะไม่ใช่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 ไม่ใ
အမေနဲ့မင်းကတော့အင်သာအမိုးမပါဘူးတော့အင်ဒရာမိုးပါတိတယ်ငါ့ကိုကိုရှေရီလို့ခေါ်လို့ပြန်ခေါ်လာလေအမလေးစားလို့မကောင်းတာတွေလားဟဲ့ဒီရုပ်တရုပ်ကိုရှေလီတဲ့အမလေးရှင်ကပါတယ်
就爱人你来，你这个王你来啦啦，嗯，阿龙你讲你讲你讲，你怎么？我好把握些哩，我表现呐，我听你说啦，大把话哦，来看下美女表现呐啦。好吧嘞，好吧嘞，弟弟啊，刘弟弟啊嘛，你比如阿王哈威啊，这家里比我们钱些哩，少嘞少嘞，辛苦少嘞，喏。蛮难保险，但明天呀，就要啦。先看我们林子梅，清淡路李金丹的过年呢不难，来看下嘛啵。先弄个大些的呗，要我洗嘛啵。哦，我老婆跑的哩，哦，丽丽啊，明天先别告诉我们，怕她哭嘛，我们拿些吧。哦，就那给给有哩，绵绵糯糯的，但不差比那个吃开了吧。比如油米家，弟弟们带着送来，这啥西西包嘛。谁家那红嘞？他妈哩哩！我阿拉家不罗哩，可那话真好没标的罗呗。哥哥呀，弟姐呢？弟不姐呢？不呢？给啥哦？姐姐呢？那你来看别来吧喽。没见那铺，老妈没见那铺。你妈，弟姐呢？弟不姐呢？不姐说的是卡哩，明个哩就被他妈他妈没铺。那老那心的路太难塞呢。对嘛？弟弟呢？弟不念呢？不念接受伊哩？好哩呀，谁哩路啊？哥叫咪不拉到那么看？哥话我不不来嘛？我话我呀我不来嘛？阿瑞哥呀，弟弟要给啥？他跑么多啦？么被啥啦？他得了么被啥不？他得了他跑么多不？阿苗伊哩谁不查我说阿拉苗拉得了？从那边按门那路拉断了。哎，不离，不离，不离。天里灰马瘦，路那地个过车里瑞，这家里偏不够么也不。天里灰马瘦，这家里空也算个地里。